ܫܪܚ ܠܗ ܒܨܠܘܬܐ ܩܐ ܐܠܗܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡ ܐܡܝܢ. ܫܟܪܚ ܠܘܟ ܝܐ ܡܪܝܐ، ܝܐ ܡܓܒܪܢܐ، ܝܐ ܦܪܘܩܐ ܕܟܠ، ܫܟܪܚ ܠܘܟ ܒܘܬ ܡܕܒܪܢܘܬܘܟ ܐܠܗܝܬܐ، ܐܝ ܕܬܓܒܪ ܠܘܟ ܒܝܢ ܘܟܐ ܬܓܒܪܬ ܠܢ ܘܒܬ ܬܓܒܪܬ ܠܢ. ܫܟܪܚ ܠܘܟ ܝܐ ܡܪܝܐ ܝܫܘܥ ܡܫܝܚܐ ܒܘܬ ܒܪܘܢܘܟ، ܒܘܬ ܚܘܒܘܟ ܐܒܕܝܢܝܐ ܕܫܘܕܪ ܠܘܟ ܒܪܘܢܘܟ ܝܫܘܥ ܡܫܝܚܐ، ܟܕ ܡܝܬܐ ܝܘܚ ܗܘܐ ܒܚܛܝܬܢ ܩܡ ܦܪܩ ܠܢ، ܩܡ ܡܚܐ ܠܢ ܥܡܗ، ܘܝܠܗ ܦܪܘܩܢ ܘܒܬ ܦܪܩ ܠܢ ܒܕܥܬܝܕ، ܦܘܪܩܢܐ ܟܠܢܝܐ. ܫܟܪܚ ܠܘܟ ܝܐ ܡܪܝܐ ܒܘܬ ܪܘܚܘܟ ܩܕܝܫܐ ܫܘܕܪ ܠܘܟ ܠܕܐܗܐ ܥܠܡܐ، ܩܕ ܡܩܘܐ ܠܢ ܘܗܝܪ ܠܢ ܘܚܕܬ ܠܢ ܘܚܕܬ ܓܢܬܢ ܘܡܠܦ ܠܢ ܘܡܕܟܪ ܠܢ ܒܟܠܝܗܝ ܚܒܪ̈ܢܘܟ ܐܠܗܝ̈ܐ ܟܕ ܝܬܒ ܥܠ ܐܪܥܐ، ܩܕ ܥܒܕܚ ܒܝܗ ܘܥܒܕܚ ܒܪܙܝܘܟ. ܝܐ ܝܫܘܥ ܡܫܝܚܐ، ܗܝܪ ܝܐ ܪܒ، ܕܪܝ ܚܒܪ̈ܢܘܟ ܓܘ ܦܘܡܝ ܐܝܡܢ ܕܗܡܙܡܢ ܡܟܪܙܢ ܒܚܒܪ̈ܢܘܟ ܩܕܝܫ̈ܐ ܘܐܠܗܝ̈ܐ. ܗܘܐ ܒܪܝܟܐ ܫܡܘܟ ܠܐܒܕ ܐܒܕܝܢ. ܐܡܝܢ. ܗܠܒܬ ܚܙܝܐ ܝܬܘܢ، ܡܢܕܝ ܩܕܡܝܐ ܒܫܝܢܐ ܐܬܐ ܠܘܟܘܢ ܟܠܘܟܘܢ، ܪܒܐ ܚܙܝܐ، ܕܝܢܐ ܚܙܝܐ ܠܘܟܘܢ، ܘܗܘܐ ܒܪܝܟܐ ܩܘܪܒܢܐ ܟܠܘܟܘܢ ܓܘ ܕܐܗܐ ܚܕܒܫܒܐ ܩܕܡܝܐ، ܚܕܒܫܒܐ ܕܣܘܒܪܐ. ܫܟܪܢ ܫܡܐ ܕܡܪܝܐ ܕܐܠܗܐ ܗܘ ܡܠܚܡ ܠܗ ܩܕ ܐܗܐ ܡܛܝܘܬܐ ܗܘܝܐ ܓܘ ܕܐܗܐ ܝܘܡܐ. ܐܝܟ ܕܝܬܘܢ ܒܚܙܝܐ، ܫܡܐ ܕܡܠܘܐܐ ܝܠܗ ܡܢܝ ܝܠܗ ܕܫܡܢ ܕܝܢ ܘܡܢ ܡܢܝ ܝܠܗ ܦܠܫܢ، من هو عدونا ومع من هي حربنا، who is our enemy, with who is our war. ܡܢ ܡܢܝ ܝܠܗ ܦܠܫܢ ܘܡܢܝ ܝܠܗ ܕܫܡܢ ܕܝܢ؟ ܡܘܕܝ ܟܝܢܐ ܐܝܬ ܠܗ ܐܗܐ ܦܠܫܐ، ܝܥܢܝ ܡܘܕܝ طبيعة، ܘܩܐ ܡܘܕܝ ܐܗܐ ܦܠܫܢ ܠܝܬ ܠܗ ܟܠܝܬܐ، ܝܠܗ ܗܡܫܐ. استمرارية، ܘܓܘܝܐ ܝܠܗ ܗܡܫܐ، ܐܗܐ ܦܠܫܐ ܝܠܗ ܘܠܐ ܟܠܐ. ܘܡܘܕܝ ܟܟ̈ܐ ܐܝܬܠܢ ܓܘ ܕܐܗܐ ܦܠܫܐ ܩܕ ܡܦܠܚܚ ܠܗ؟ ܘܕܐܟܝ ܒܬ ܩܪܡܚ، ܕܐܟܝ ܒܬ ܩܪܡܚ؟ ܐܝܓܗ ܕܚܙܚ ܐܝܬ ܚܕ problem ܒܝܢ ܬܪܝ ܐܢܫ̈ܐ، ܬܪܝ ܦܠܫܝ ܝܢ ܣܩܕܝ ܡܘܕܠܐ، ܝܢ ܬܪܝ عوائل ܚܙܚ، ܐܝܟ ܥܕܬ ܚܝܘܬܐ، ܟܐ ܗܘܝܐ ܩܕ ܚܙܚ ܗܕܟܐ ܡܢܕܝ، ܬܪܝ ܐܢܫ̈ܐ ܟܪܒܝ، ܝܢ ܬܪܝ ܟܠܦܬ̈ܐ عوائل ܦܝܫܝ ܒܝܢ ܡܘܕܠܐ، ܝܢ ܥܕܬ̈ܐ ܢܩܠܝ ܠܐܘܕܠܐ، ܝܢ ܪ̈ܫܢܐ ܪ̈ܘܚܢܝܐ، ܝܢ ܥܠܡܢܝ̈ܐ ܢܩܠܝ ܠܐܘܕܠܐ. ܐܚܢܝ ܓܫܩܚ ܚܙܚ ܗܘ ܡܢܕܝ ܒܪܝܐ، ظاهري، ܚܙܚ مشكلة ܡܢ ܒܪܝܐ، ܡܢ ܒܪܝܐ ܚܙܚ ܠܗ problem، ܥܠܬܐ، ܟܬܪܐ. ܒܣ ܓܪܓ ܝܕܥܚ ܕܚܕ ܡܢܕܝ ܠܐ ܝܘܚ ܒܚܙܝܐ ܗܘ ܝܠܗ ܡܥܒܘܕܐ ܩܕ ܐܗܐ ܟܬܪܐ ܚܙܚ ܠܗ، ܐܗܐ problem ܚܙܚ ܠܗ ܓܘ ܕܐܗܐ ܒܝܬܐ، ܒܝܢ ܕܐܢܝ ܬܪܝ ܐܢܫ̈ܐ، ܒܝܢ ܕܐܢܝ ܬܪܝ ܥܕܬ̈ܐ. ܡܝܬܝܢ ܚܕ ܡܬܠܐ ܩܕ ܪܒܐ ܗܘܐ ܩܘܪܒܐ ܠܕܐܗܐ ܗܡܙܡܬܝ، ܩܕ ܒܘܫ ܦܝܫܐ ܦܘܪܡܝܬܐ. ܐܝܓܗ ܕܡܫܝܚܐ ܝܗܘܐ ܓܘ ܓܡܝ ܡܢ ܬܠܡܝ̈ܕܐ، مع التلاميذ، ܓܘ ܓܡܝ، ܓܘ ܝܡܐ، ܝܗܘܐ ܕܡܝܟܐ ܓܘ ܚܕܐ ܓܘܬܐ ܝܢ ܣܢܝܢܐ ܓܘ ܚܕܐ ܓܘܬܐ. ܘܐܝܓܗ ܕܠܦܐ ܕܝܡܐ ܫܘܪܐ ܠܗܘܢ ܫܓܫܐ، ܝܥܢܝ بحر، هيجان ܝܠܗ ܓܘܗ، ܘܠܦܐ ܕܝܡܐ ܫܘܪܐ ܠܗܘܢ ܡܚܝܐ ܠܓܡܝ، ܩܕ ܛܡܪܝ ܠܗ، ܫܘܪܐ ܠܗܘܢ ܗܝ ܥܕܢܐ ܬܠܡܝ̈ܕܐ ܒܙܕܥܝܐ، ܒܕܪܝܐ ܗܘܐ. ܘܗܠܒܬ ܐܗܐ ܝܠܗ ܡܢ ܙܒܘܢܘܬܐ ܕܗܝܡܢܘܬܐ. ܩܡܘ؟ ܣܒܒ ܐܠܗܐ ܡܢܝܗܝ، ܐܠܗܐ ܡܢܝܗܝ، ܕܐܟܝ ܒܙܕܥܝܬܘܢ؟ ܐܝܢܐ ܒܪܢܫܐ ܙܒܘܢ ܝܠܗ، ܘܡܢ ܙܒܘܢܘܬܐ ܟܠܢ ܚܕ ܚܕ ܓܗܐ، ܐܝܡܢ ܡܢܫܝܚ ܐܝܬܠܢ ܐܠܗܐ ܐܠܫܕܝ، إله قدير ܡܢܢ، ܓܪܓ ܠܐ ܙܕܥܚ. ܐܝܡܢ ܡܢܫܝܚ، ܓܪܫܚ ܒܙܕܘܥܬܐ. ܣܒܒ ܦܓܪܐ ܕܙܒܘܢ ܐܝܬܠܢ. Okay. ܐܢܝ ܬܠܡܝ̈ܕܐ، ܐܝܓܗ ܕܫܘܪܐ ܠܗܘܢ ܕܪܝܐ ܗܘܐ ܒܡܪܢ، ܗܠܒܬ ܡܪܢ ܫܩܝܠܗ، ܩܡ ܠܗ، ܩܡ ܠܗ ܡܪܢ ܡܘܬ ܠܗ. ܐܢܝ ܡܝ̈ܐ ܝܗܘܘ ܒܕܡܪܐ ܩܐ ܓܡܝ. ܩܡ ܠܗ ܡܪܢ، ܠܐ ܐܚܟܝ ܢܓܘܠܐ ܒܝܬ ܡܝ̈ܐ ܩܕ ܠܐ ܛܡܪܝ ܗܘܘ ܓܡܝ. ܢܓܘܠܐ ܒܝܬ ܦܘܚܐ ܕܝܠܗ ܡܓܘܓܐ ܐܢܝ ܡܝ̈ܐ ܩܕ ܠܐ ܛܡܪܝ ܓܡܝ. ܒܝܬ ܦܘܚܐ ܘܒܝܬ ܡܝ̈ܐ. ܦܪܡܝܬܘն ܕܐܟܝ؟ ܝܥܢܝ ܡܝ̈ܐ ܠܐ ܡܢ ܓܢܗ ܝܠܗ ܒܩܝܡܐ ܘܒܠܒܚ ܒܝܡܐ. ܐܝܬ ܚܕ ܡܢܕܝ ܡܓܘܓܐ ܐܢܝ ܡܝ̈ܐ، ܡܘܕܝ ܝܠܗ؟ ܦܘܚܐ. عاصفة. فܡܪܢ ܡܘܕܝ ܝܠܗ؟ ܡܚܐ ܠܗ ܠܫܪܫܐ ܕمشكلة، أصل المشكلة. ܡܘܕܝ ܝܠܗ؟ ܦܘܚܐ ܡܓܘܓܐ ܝܠܗ ܡܝ̈ܐ، ܢܓܘܠܐ ܒܦܘܚܐ، ܢܓܘܠܐ ܒܡܝ̈ܐ ܬܪܘܝ، ܫܠܐ ܠܗܘܢ. ܗܝ ܥܕܢܐ ܓܡܝ ܫܠܐ ܠܗܘܢ. ܒܘܬ ܕܐܗܐ ܒܥܝܢ ܡܢܕܝ ܕܐܡܪܢ ܠܗ، ܩܕ problem ܕܝܢ ܠܐ ܝܠܗ ܡܢܝ ܡܢܘܟ. ܐܢܬ ܟܪܒ ܠܘܟ ܡܢܝ، ܐܢܐ ܟܪܒ ܠܝ ܡܢܘܟ. ܝܢ ܬܪܝ عوائل ܝܠܗ ܡܘܕܝ مشكلة. ܝܢ ܬܪܝ ܥܕܬ̈ܐ مشكلة ܝܠܗ. ܐܚܢܝ ܒܚܙܝܐ مشكلة ܕܐܗܐ. ܒܣ ܐܝܬ ܚܕ ܝܠܗ ܡܥܒܘܕܐ ܩܕ ܐܗܐ مشكلة ܗܘܝܐ، ܘܡܢܝ ܝܠܗ؟ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܣܛܢܐ. ܒܣ ܡܐ ܓܢܘܟܘܢ. ܣܛܢܐ ܝܠܗ ܫܒܩܐ ܩܕ ܢܦܠܚ ܥܠ ܚܕܕܐ، ܟܪܒܚ ܡܚܕܕܐ، ܦܐܫ ܢܦܠ ܡܚܕܕܐ، ܠܐ ܗܝܪܚ ܚܕܕܐ، ܠܐ ܡܚܒܚ ܚܕܕܐ، ܠܐ ܣܙܓܪܚ ܚܕܕܐ، ܘܗܕܟܐ ܝܠܗ ܣܛܢܐ. ܘܐܗܐ ܐܝܟܐ ܝܠܗ ܡܪܐ؟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܐܦܣܝ̈ܐ 6:12، ܦܠܛܝܬܘܢ ܠܗ ܡܢܝ ܒܥܝܬܘܢ، ܒܐܡܪܐ ܝܠܗ ܦܠܫܢ ܠܐ ܝܠܗ ܡܢ ܕܡܐ ܘܒܣܪܐ. ܦܠܫܢ ܠܐ ܝܠܗ ܡܢ ܕܡܐ ܘܒܣܪܐ. ܡܢ ܡܢܝ ܝܠܗ؟ ܝܠܗ ܡܢ ܪ̈ܫܢܐ، ܫܠܝܛܢ̈ܐ، ܡܢ ܚܟܡܢ̈ܐ ܕܐܗܐ ܥܠܡܐ ܕܙܠܘܡܝܐ، ܝܠܗ ܥܡ ܚܝܠܘ̈ܬܐ ܕܒܝܫܐ ܐܝܟܐ؟ ܓܘ ܫܡܝܢ̈ܐ، في السماويات. صراعنا ليس مع دم وجسد، بل هو مع الرؤساء، مع السلاطين، مع أجناد الشر الروحية، ܐܝܟܐ؟ في السماويات. سماويات، ܫܡܝܢ̈ܐ، ܝܥܢܝ ܝܠܗ ܚܕ ܓܓܠܐ ܪܘܚܢܝܐ، ܚܕ دائرة روحية. ܡܢ ܣܒܒ ܣܛܢܐ ܠܐ ܚܙܚ ܠܗ، ܘܝܥܢܝ ܠܐ ܝܠܗ ܩܡ ܥܝܢܢ، حقل الروحي، ܣܒܒ ܗܘ ܪܘܚܐ ܝܠܗ. ܘܐܘܦ ܐܚܢܝ ܦܠܫܐ ܡܢ ܣܒܒ ܝܘܚ ܒܪܝܐ ܡܢ ܐܠܗܐ، ܡܢ ܡܫܝܚܐ، ܝܘܚ ܪ̈ܘܚܢܝܐ، ܣܒܒ ܐܠܗܐ ܐܚܢܢ ܠܐ ܣܓܕܚ ܐܠܗ ܒܦܓܪܐ، ܒܪܘܚܐ، بالروح نسجد له. ܐܘܦ ܐܚܢܝ ܦܠܫܢ ܝܠܗ ܓܘ ܕܐܗܐ حقل روحي ܡܢܗ ܡܢܗ. ܘܬܐ ܒܬܪ ܗܕܟ ܩܡ ܣܡܚ ܡܘܕܝ ܝܠܗ ܓܓܠܐ ܪܘܚܢܝܐ ܓܘ ܡܛܝܒܘܬܐ ܕܝܢ. ܒܐܡܪܐ ܝܠܗ ܦܠܫܢ ܡܢ ܪ̈ܫܢܐ ܘܫܠܝܛܢ̈ܐ. ܪ̈ܫܢܐ ܘܫܠܝܛܢ̈ܐ ܡܢܝ ܝܠܗ؟ ܝܥܢܝ ܗܡܙܘܡܐ ܝܠܗ ܒܣ ܚܝܠܘ̈ܬܐ ܕܝܠܗ ܢܦܝܠܐ ܒܬܪ ܣܛܢܐ ܝܢ ܣܛܢ̈ܐ. ܝܥܢܝ ܝܕܥܚ ܐܘܦ ܐܢܝ ܣܛܢ̈ܐ ܐܝܬ ܠܗܘܢ ܕܪ̈ܓܐ، درجات. ܝܥܢܝ ܐܝܬ ܠܗܘܢ ܚܕ ܓܘܪܐ، ܐܝܬ ܠܗܘܢ ܒܘܫ ܙܥܘܪܐ ܡܢܗ، ܐܝܬ ܠܗܘܢ ܒܘܫ ܙܥܘܪܐ ܡܢܗ. ܕܐܟܝ ܕܝܘܚ ܠܐܟܐ ܚܙܚ، ܠܐ، ܐܢܫ̈ܐ ܡܫܬܐܠܢ̈ܐ، ܬܚܪܝܬܘܢ ܝܠܗ ܗܡܙܡܬܐ، ܐܝܓܗ ܕܡܪܢ ܦܠܛ ܠܗ ܚܕ ܫܐܕܐ ܡܢ ܚܕ، ܩܡ ܥܒܕܝ ܠܗ اتهام ܩܐ ܡܫܝܚܐ، ܡܐ ܐܡܪܗ ܩܐܠܗ؟ ܐܡܪܗ ܒܪܫܐ ܕܫܐܕܐ ܝܠܗ. ܝܥܢܝ ܒܥܝܐ ܐܡܪ ܩܐ ܡܫܝܚܐ ܐܝ ܕܓܘ ܐܢܬ ܝܘܬ ܪܫܐ ܕܣܛܢܐ، ܡܗܕܟܐ ܡܨܬ ܦܠܛܬ ܚܕ ܣܛܢܐ، ܡܫܡܘܥܐ ܠܘܟ ܚܕ ܣܛܢܐ. ܝܥܢܝ ܒܥܝܐ ܐܡܪܝ ܩܕ ܣܛܢܐ ܐܝܬ ܠܗܘܢ ܕܪ̈ܓܐ. ܘܐܝ بالفعل ܐܝܬܢ. ܘܓܪܓ ܝܕܥܚ ܒܐܡܪܐ ܝܠܗ ܡܢ ܚܟܡܢ̈ܐ، مع ولاة العالم على ظلمة هذا الدهر. ولاة العالم ܡܢܝ ܝܠܗ؟ ܝܥܢܝ ܐܝܬܢ، ܝܥܢܝ ܐܝܟ ܐܡܪܚ president، ܠܐ؟ ܪ̈ܫܢܐ، ܠܐ؟ ܐܬܪ̈ܘܬܐ. ܐܢܐ ܓܗ ܕܚܙܚ ܠܗ ܠܐ ܨܦܝܝ ܚܝܐ، ܚܙܚ ܠܗ ܠܐ ܨܦܝܝ، ܠܐ؟ ܟܐ ܩܝܡܚ ܣܓܕܐ ܡܢܗ، ܟܐ ܩܝܡܚ ܗܡܙܘܡܐ ܩܬܗ. ܒܣ ܐܘܦ ܐܢܐ ܝܕܥܚ، ܐܘܦ ܐܢܐ ܝܠܗ ܦܚܐ ܠܐ ܨܦܝܝ ܚܕ ܓܗܐ، ܐܘܦ ܐܢܐ ܒܬܪܗ ܐܝܬ ܚܕ ܚܝܠܐ، ܝܠܗ ܣܛܢܐ. ܝܠܗ ܫܒܩܐ ܐܗܐ ܗܘܐ ܙܠܘܡܐ ܘܐܗܐ ܩܛܘ ܘܐܗܐ ܦܪܦܣ ܘܥܠܕܐ ܘܡܚܕܢ ܐܬܪ̈ܘܬܐ ܕܩܘܪܒܐ ܐܠܗ، ܟܠܗ ܐܗܐ ܫܒܩ ܣܛܢܐ. ܕܐܟܝ ܕܝܘܬ ܚܙܝܐ ܗܕܝܐ ܥܠܡܐ ܝܠܗ ܚܘܪܒܫܐ. ܚܕ ܡܚܝܠ ܠܕܗܘ ܐܚܪܢܐ، ܚܕ ܒܥܐ ܗܘܐ ܒܘܫ ܚܝܠܢܐ ܡܢ ܕܗܘ ܐܚܪܢܐ، ܚܕ ܒܥܐ ܗܘܐ ܟܠ ܡܢܕܝ ܩܐܠܗ ܫܩܠ ܟܠ ܚܕ. ܕܐܟܝ ܕܝܘܬ ܚܙܝܐ ܝܠܗ. ܒܘܬ ܗܕܟܐ، ܐܢ ܚܙܝܬܘܢ ܓܘ ܛܝܡܬܐܘܣ ܩܕܡܝܬܐ، ܩܦܠܐܘܢ 2 ܓܪܓܐ ܕ1، ܡܘܕܝ ܝܠܗ ܒܐܡܪܐ؟ ܡܢ ܣܒܒ ܗܘ ܝܕܥ ܐܝܟܐ ܝܠܗ problem، ܠܐ ܝܠܗ ܡܢ president، ܝܢ ܡܢ رئيس، ܝܢ ܡܢ ܐܗܐ ܫܠܝܛܐ ܕܝܠܗ ܚܟܡܐ، ܝܠܗ ܠܐ ܨܦܝܝ. ܒܛܠܒܐ ܝܠܗ ܡܢܢ ܩܕ ܥܒܕܚ ܨܠܘܬܐ ܩܐ ܪ̈ܫܢܐ. ܒܐܡܪܐ ܝܠܗ ܡܢ ܩܕܡ ܟܠ ܡܢܕܝ ܒܛܠܒܐ ܝܘܢ ܡܢܘܟܘܢ، ܡܢ ܩܕܡ ܟܠ ܡܢܕܝ ܒܛܠܒܐ ܝܘܢ ܡܢܘܟܘܢ ܡܩܪܒܝܬܘܢ ܒܥܘܝ̈ܬܐ ܘܨܠܘ̈ܬܐ ܘܦܪܦܠܝ̈ܬܐ ܡܢ ܓܒܐ ܕܟܠܗ ܒܢܝ̈ܢܫܐ، ܡܢ ܓܒܐ ܕܟܠܗ ܒܢܝ̈ܢܫܐ، ܡܢ ܓܒܐ ܕܡܠܟ̈ܐ ܘܫܠܝܛܢ̈ܐ، ܘܡܢ ܓܒܐ ܕܐܢܝ ܕܝܢܐ ܓܘ ܚܘܟܡܐ. ܩܡܘ؟ ܒܐܡܪܐ ܝܠܗ ܩܕ ܚܝܚ ܚܝ̈ܐ ܫܪܝܐ ܘܢܝܚܐ ܘܒܣܝܡܐ ܒܙܕܘܥܬܐ ܕܐܠܗܐ ܘܙܕܝܩܘܬܐ. ܡܢ ܗܕܟܐ ܐܚܢܢ ܓܪܓ ܨܠܚ ܩܐ ܪ̈ܫܢܢ، ܐܘܦܢ ܕܝܠܗ ܚܪܒܐ، ܐܘܦܢ ܕܠܐ ܝܠܗ ܨܦܝܝ، ܣܒܒ ܚܕ ܚܕ ܓܗܐ ܐܘܦ ܗܘ ܦܐܫ ܥܘܕܝܐ ܡܢ ܣܛܢܐ. ܣܢܝܩܐ ܝܠܗ ܨܠܘܬܐ، ܡܢ ܗܕܟܐ ܪܒܐ ܐܓܪ̈ܝܬܐ ܦܘܠܘܣ ܫܠܝܚܐ ܒܐܡܪܐ ܓܪܓ ܨܠܚ ܩܐ ܚܛܪ ܟܠܗ ܒܢܝ̈ܢܫܐ. ܠܐ ܬܦܘܬ. ܨܠܚ ܩܐ ܥܘܕܠܐ، ܨܠܚ ܩܐ ܥܕܬܢ، ܨܠܚ ܩܐ ܫܡܫ̈ܐ، ܩܫ̈ܐ، ܩܐ ܥܕܬ̈ܐ ܐܚܪ̈ܢܐ ܕܠܐ ܣܙܓܪܝ ܡܢܢ. ܩܕ ܡܪܝܐ ܐܠܗܐ ܕܪܝ ܚܘܒܐ ܘܫܝܢܐ ܘܫܠܡܐ ܕܪܩܘܒܠ ܕܗܘ ܣܢܝܬܐ ܕܝܠܗ ܣܛܢܐ ܒܕܪܝܐ ܘܝܠܗ ܗܘܝܐ ܦܘܠܓܐ ܓܘܢ. ܒܩܪܢ ܚܕ ܒܘܩܪܐ ܐܚܪܢܐ، ܡܘܕܝ ܟܝܢܐ ܐܝܬ ܠܗ ܐܗܐ ܦܠܫܢ؟ ܡܘܕܝ طبيعة ܐܝܬ ܠܗ ܐܗܐ ܦܠܫܢ؟ ما هي طبيعة حربنا؟ ܡܘܕܝ ܝܠܗ؟ ܡܐܟ ܐܡܝܪܝ ܩܐܠܘܟܘܢ؟ ܟܝܢܐ ܕܦܠܫܢ ܝܠܗ ܪܘܚܢܝܐ، ܝܠܗ روحي. ܝܥܢܝ ܠܐ ܝܠܗ ܦܠܫܢ تقليدي، classic. ܐܢܐ ܦܠܫܢ، ܐܢ ܚܙܝܐ ܠܘܟ ܦܠܫܢ ܡܢܘܟ ܡܐܟ ܕܝܠܗ ܗܕܝܐ ܥܣܟܪ̈ܐ، ܦܠܫܝ ܡܢ ܥܣܟܪ̈ܐ ܘܝܥܢܝ جيوش ܝܢ army ܡܢ army ܐܚܪܢܐ. ܠܐ، ܠܐ. ܝܠܗ ܪܘܚܢܝܐ. ܝܥܢܝ ܐܢ ܚܕ ܠܐ ܝܘܚ ܒܚܙܝܐ، ܘܚܕܐ ܕܘܟܬܐ ܠܐ ܝܘܚ ܒܚܙܝܐ. ܝܠܗ روحي، ܝܠܗ ܚܕܐ ܕܘܟܬܐ ܪܘܚܢܝܬܐ، ܟܐ ܚܝܚ ܒܝܗ. ܒܘܬ ܕܐܗܐ، ܡܐ ܓܪܒ ܗܘ ܣܛܢܐ؟ ܓܪܒ ܙܪܥ ܚܫܟܐ، ܙܠܘܡܝܐ، ܬܠܚܬܐ، ܓܘ ܟܠ ܕܘܟܬܐ ܕܫܪܐ ܓܘܗ. ܒܢܘܢ̈ܐ ܕܐܠܗܐ ܡܘܕܝ ܝܠܗ ܘܠܝܬܐ ܕܝܗ ܩܕ ܥܒܕܝ؟ ܡܘܕܝ ܝܠܗ ܘܠܝܬܢ ܐܚܢܢ؟ ܐܚܢܢ ܝܠܗ ܒܗܪܢܚ ܐܝ ܕܘܟܬܐ ܕܝܠܗ ܣܛܢܐ ܚܫܟܘܢܐ. ܙܪܥܚ ܓܘ ܕܗܝ ܕܘܟܬܐ ܕܝܠܗ ܣܛܢܐ ܬܠܚܘ ܐܚܢܢ. ܗܝܪܚ ܐܢ ܐܢܫ̈ܐ ܕܝܠܗ ܣܛܢܐ ܡܢܦܘܠܐ. ܬܠܚܚ ܕܪܩܘܒܠ، exactly ܫܘܠܐ ܕܣܛܢܐ ܕܝܠܗ ܬܠܚܘ، ܕܪܩܘܒܠ. ܝܥܢܝ ܬܠܚܚ ܗܘ ܙܪܥܐ ܝܠܗ ܚܫܟܐ، ܐܚܢܢ ܙܪܥܚ ܒܗܪܐ، ܗܘ ܡܣܩܘܕܐ ܝܠܗ ܘܡܣܢܘܝܐ ܘܬܠܚܐ، ܐܚܢܢ ܥܒܕܚ ܗܦܟܬ، ܐܚܢܢ ܙܪܥܚ ܫܝܢܐ، ܙܪܥܚ ܫܠܡܐ، ܙܪܥܚ ܚܘܒܐ، ܗܝܪܚ ܚܘܒܐ، ܐܟܠܚ ܚܘܒܐ ܘܒܥܝܚ ܚܘܒܐ. ܐܗܐ ܝܠܗ ܡܠܟܘܬܐ ܕܒܥܝܚ ܚܝܚ ܠܗ. ملكوت الله. ܝܠܗ ܒܐܡܪܐ ܡܠܟܘܬܐ ܕܐܠܗܐ. ܟܠ ܕܠܐ ܦܐܫ ܒܪܝܐ ܓܗܐ ܕܬܪܝ، ܒܝܘܚܢܢ 3:3، ܟܠ ܕܠܐ ܦܐܫ ܒܪܝܐ ܓܗܐ ܕܬܪܝ، ܠܐ ܚܙܐ ܠܗ ܡܠܟܘܬܐ ܕܐܠܗܐ. لن يرى ملكوت الله. ܐܗܐ ܝܠܗ ܡܠܟܘܬܐ ܕܐܠܗܐ. ܚܝܚ ܠܗ ܡܢ ܕܐܟܐ. ܠܐ ܡܠܟܘܬܐ ܕܫܡܝܐ ܦܘܪܫܘܢܝܐ. ܐܝܬ ܡܠܟܘܬܐ ܕܫܡܝܐ، ܐܝܬ ܡܠܟܘܬܐ ܕܐܠܗܐ. ܡܠܟܘܬܐ ܕܐܠܗܐ ܚܝܚ ܠܗ ܡܐܟܐ. ܗܕܟܐ ܐܡܪܐ ܡܫܝܚܐ، ܡܠܟܘܬܐ ܕܐܠܗܐ ܓܘܘܟܘܢ ܝܠܗ. ܓܘܘܟܘܢ ܝܠܗ. ܓܘܘܟܘܢ. ܝܥܢܝ ܝܠܗ ܡܨܚ ܚܝܚ ܠܗ ܡܢ ܕܐܟܐ. ܩܡܘܕܝ ܣܛܢܐ ܦܠܫܐ ܠܐ ܝܠܗ ܟܠܝܐ ܡܢܢ؟ ܝܢ ܩܡܘܕܝ ܐܗܐ ܦܠܫܐ مستمر ܝܠܗ؟ ܐܚܢܢ ܝܕܥܚ ܟܠܝܗܝ ܦܠܫ̈ܐ ܡܢ ܚܕ ܡܬܚܐ، ܚܕ ܥܕܢܐ، ܟܠܝ، ܠܐ؟ ܝܥܢܝ ܬܪܝ ܫܢ̈ܐ، ܬܠܬ ܫܢ̈ܐ، ܐܪܒܥ ܫܢ̈ܐ، ܚܡܫܐ ܫܢ̈ܐ، ܘܟܠܝ، ܡܦܪܩܐ ܩܨܬ. ܝܣܣ ܓܪܓ ܬܪܝ، ܝܢ ܬܪܝ ܕܘܠܬ̈ܐ، ܦܪܩܐ. ܩܡܘ ܐܚܢܢ ܦܠܫܐ ܠܐ ܝܠܗ ܟܠܝܐ؟ ܩܡܘ؟ ܝܥܢܝ ܡܘ ܒܥܐ ܡܢܢ ܣܛܢܐ؟ ܩܡܘ ܣܛܢܐ ܠܐ ܚܣܪ ܠܗ ܦܠܫܐ ܡܢ ܐܠܗܐ، ܡܢ ܡܫܝܚܐ، ܠܐ ܚܣܪ ܠܗ؟ ܩܡܘܕܝ ܝܠܗ ܦܠܫܐ؟ ܠܐ ܩܡ ܫܚܩ ܠܗ، ܩܡ ܣܚܩ ܠܗ ܣܚܩ ܩܐ ܣܛܢܐ، ܠܐ؟ ܡܪܝܐ ܐܠܗܐ. ܗܡ ܝܫܘܥ ܐܡܝܪܗ: أنا قد غلبت العالم، ܐܢܐ ܓܠܒ ܠܝ ܠܥܠܡܐ. ܝܥܢܝ ܦܠܫܐ ܡܢ ܣܛܢܐ ܦܪܩ ܠܗ. ܬܒܝܪܗ، ܐܡܪܐ ܝܠܗ: ܐܝܟܐ ܝܠܗ ܢܟܣܘܟ ܝܐ ܡܘܬܐ، ܐܝܟܐ ܝܠܗ ܓܠܒܘܬܘܟ ܫܝܘܠ؟ ܢܟܣܐ ܕܡܘܬܐ ܚܛܝܬܐ، ܘܚܝܠܐ ܕܚܛܝܬܐ ܢܡܘܣܐ. ܡܫܝܚܐ ܬܒܝܪܗ ܚܝܠܐ ܕܚܛܝܬܐ، ܢܟܣܐ ܕܚܛܝܬܐ ܕܡܘܬܐ، ܝܠܗ ܚܛܝܬܐ. ܘܓܠܒ ܠܗ ܠܡܘܬܐ ܒܡܘܬܐ. ܒܘܬ ܕܐܗܐ، ܩܡܘܕܝ ܝܠܗ ܦܠܫܐ ܣܛܢܐ ܡܢܢ؟ ܠܐ، ܒܘܩܪܐ ܒܩܪܚ ܠܗ. ܐܝܬܢ ܪܒܐ أسباب ܫܒܗܩܐ ܝܠܗ ܣܛܢܐ ܦܠܫ ܡܢܢ. ܪܒܐ أسباب. ܣܒܒ ܩܕܡܝܐ ܕܝܠܗ ܦܠܫܐ ܣܛܢܐ ܡܢܢ، ܗܠܒܬ ܩܡܘ؟ ܣܒܒ ܗܘ ܒܥܐ ܡܢܦܠ ܬܒܥܢ̈ܐ ܕܝܠܗ ܒܢܦܠܐ ܒܬܪ ܡܫܝܚܐ. ܬܒܥܢ̈ܐ، تابعين. ܗܘ ܒܘܬ ܡܫܝܚܐ ܠܐ ܡܨܐ ܠܗ. ܐܝܓܗ ܒܘܬ ܡܢܝ ܡܨܐ؟ ܒܘܬ ܕܐܢܝ ܕܝܠܗ ܒܓܘܓܐ ܒܬܪܗ. ܩܡܘ؟ ܚܕܟܡܐ ܣܒܒ̈ܐ ܒܬ ܓܪܒܚ ܥܒܪܚ ܓܘܗ ܡܢ ܚܕ ܡܢܕܝ ܩܕܡܝܐ، ܣܒܒ ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ؟ ܓܘ ܐܦܣܝ̈ܐ ܩܕܡܝܬܐ، ܝܥܢܝ ܐܦܣܘܣ، ܨܚܚܐ ܩܕܡܝܐ، ܓܪܓܐ ܕ3، ܒܐܡܪܐ ܝܠܗ: ܒܪܝܟܐ ܝܠܗ ܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ، ܗܘ ܕܩܡ ܒܪܟ ܠܢ ܟܠܝܗܝ ܒܘܪ̈ܟܬܐ ܪ̈ܘܚܢܝܐ ܓܘ ܫܡܝܢ̈ܐ، سماويات. ܒܘܬ ܡܢܝ؟ ܒܘܬ ܒܪܘܢܗ ܡܘܚܒܐ ܝܫܘܥ ܡܫܝܚܐ. مبارك الله أبو ربنا يسوع المسيح الذي باركنا بكل بركة روحية في السماويات. ܟܠ ܒܘܪܟܬܐ ܪܘܚܢܝܬܐ ܡܪܝܐ ܐܝܗܝ ܝܠܗ ܒܘܪܟܢ. ܚܙܝܡܘܢ ܡܘܕܝ ܥܛܝܐ ܐܝܬܠܢ، ܡܘܕܝ ܡܘܗܒܬܐ ܝܠܗ ܝܗܒܐ ܩܐܠܢ. ܒܐܡܪܐ ܩܐܠܢ، ܠܐ ܩܐ ܕܗܘ ܕܠܐ ܝܠܗ ܒܪܝܐ ܓܗܐ ܕܬܪܝ، ܩܐ ܕܗܘ ܕܝܠܗ ܒܪܝܐ ܓܗܐ ܕܬܪܝ، ܩܐ ܕܗܘ ܕܝܠܗ ܐܠܗܐ ܒܚܝܐ ܓܘܗ. ܐܗܐ ܒܘܪܟܬܐ ܝܠܗ ܩܐ ܕܗܘ. ܠܐ ܚܫܒܚ، ܝܥܢܝ، ܐܡܪܚ ܟܠܗ، ܠܐ، ܠܐ ܝܠܗ ܩܐ ܟܠܗ. ܝܠܗ ܩܐ ܕܗܘ ܕܐܠܗܐ ܝܠܗ ܒܚܝܐ ܓܘܗ، ܝܠܗ ܒܪܝܐ ܓܗܐ ܕܬܪܝ. ܕܝܠܗ ܒܪܝܐ ܡܐܟ ܕܝܠܗ ܒܐܡܪܐ ܓܘ ܦܛܪܘܣ ܩܕܡܝܬܐ، ܨܚܚܐ ܩܕܡܝܐ، ܘܓܪܓܐ ܕ23 ܒܐܡܪܐ: الذين ولدوا من زرع لا يفنى. ܠܐ من زرع يفنى، من زرع لا يفنى. ܝܥܢܝ، ܐܢܝ ܕܝܠܗ ܗܘܝܐ ܡܢ ܙܪܥܐ ܠܐ ܚܪܒܢܐ. ܒܘܬ ܕܐܗܐ ܐܢ ܒܘܪܟܬܐ ܝܠܗ ܩܐ ܕܐܢܝ. Okay؟ ܐܗܐ ܡܐܝܟܐ ܐܚܟܝ ܓܗܐ، ܚܨܠܐ ܕܚܘܣܝܐ ܡܕܟܪܢ ܒܝܗ. ܝܡܐ ܕܩܫܐ ܠܐܟܐ، ܝܠܗ ܦܝܫܬܐ ܫܩܝܠܬܐ ܡܐܟܐ ܝܡܐ. ܒܪܝܟܐ ܝܠܗ ܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ، ܗܘ ܕܩܡ ܒܪܟ ܠܢ ܟܠܝܗܝ ܒܘܪ̈ܟܬܐ ܪ̈ܘܚܢܝܬܐ ܓܘ ܫܡܝܐ ܒܝܕ ܡܪܢ ܝܫܘܥ ܡܫܝܚܐ. ܐܗܐ ܣܘܪܚܣܝܐ ܫܩܠܬܐ ܝܠܗ ܡܢ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܐܦܣܝ̈ܐ، ܩܦܠܐܘܢ ܩܕܡܝܐ ܘܓܪܓܐ ܕ3، ܡܐܟܐ ܝܠܗ ܫܩܠܬܐ. ܝܥܢܝ ܚܕܟܡܐ ܡܢܕܝܢ̈ܐ ܛܟܣܐ ܫܩܝܠܐ ܝܠܗ ܡܐܟܐ. Okay؟ ܐܗܐ ܡܢܕܝ ܩܕܡܝܐ ܡܘܕܝ ܝܗܘܐ؟ ܫܡܥܢ ܡܢ ܟܠܘܟܘܢ ܡܘܕܝ ܝܗܘܐ؟ ܣܒܒ ܐܠܗܐ ܩܡ ܒܪܟ ܠܢ ܒܒܘܪ̈ܟܬܐ ܪ̈ܘܚܢܝܬܐ. ܡܨܚ ܐܡܪܚ ܠܗ ܟܠܢ، ܩܡܘ ܣܛܢܐ ܟܐ ܦܠܫ ܡܢܢ؟ ܣܒܒ ܩܡ ܒܪܟ ܠܢ ܒܘܪ̈ܟܬܐ ܪ̈ܘܚܢܝܬܐ. ܦܨܘܚܘܢ ܘܡܘܪܘ ܠܗ، ܝܥܢܝ ܚܕ ܡܢܕܝ ܪܒܐ ܒܣܝܡܐ ܝܠܗ، ܚܕ ܡܘܗܒܬܐ ܪܒܐ ܓܘܪܬܐ. ܩܡܘ؟ ܣܒܒ ܐܠܗܐ ܩܡ ܒܪܟ ܠܢ ܟܠܝܗܝ ܒܘܪ̈ܟܬܐ، ܟܠܗ، ܝܥܢܝ ܚܕ ܡܢܕܝ ܓܗ ܐܠܗܐ ܒܪܟ، ܠܐ ܝܠܗ ܡܐܟ ܚܕ ܒܪܢܫܐ ܒܪܟ. ܐܡܪܐ ܐܠܗܐ ܩܡ ܟܠܗ، ܟܠܗ. ܓܗ ܒܬ ܐܬܚ ܚܕܟܡܐ ܡܢܝܗܝ ܩܡ ܙܡܪܚ ܒܣ، ܓܗ ܚܙܝܐ ܡܢ ܐܠܗܐ ܟܡܐ ܒܘܪ̈ܟܬܐ ܐܝܬ ܠܗ. ܝܥܢܝ ܚܕ ܡܢܕܝ ܪܒܐ ܡܦܨܚܢܐ ܝܠܗ ܩܐܠܢ، okay؟ ܐܝܓܗ ܦܠܫܐ ܝܠܗ ܣܛܢܐ ܡܢܢ، ܩܡܘ؟ ܣܒܒ ܣܛܢܐ ܝܕܥ ܐܚܢܢ ܐܝܬ ܠܢ ܐܢ ܒܘܪ̈ܟܬܐ. ܐܠܗܐ ܠܐ ܝܠܗ ܒܐܡܪܐ ܒܬ ܒܪܟ ܠܢ. ܠܐ، فعل ماضي ܝܠܗ. ܩܡ ܒܪܟ ܠܢ. ܝܥܢܝ ܣܛܢܐ ܝܕܥ ܐܝܬ ܠܢ ܐܢ ܒܘܪ̈ܟܬܐ، ܡܘ ܒܥܐ؟ ܗܘܠܗ ܒܚܘܪܐ ܒܝܢ. ܗܘܠܗ ܒܚܘܪܐ، ܡܘ ܒܥܐ؟ ܒܥܐ ܐܢܝ ܓܪܫ ܠܗ ܡܢܢ. ܠܐ ܡܛܚ ܠܗ. ܒܥܐ، ܗܕܝܐ ܐܚܢܢ ܩܡ ܡܨܚ ܒܪܟ، ܐܚܢܢ ܗܕܝܐ، ܐܝ ܬܘܚ مثلا ܚܕ ܣܩܛ ܡܢ ܕܗܘ ܐܚܪܢܐ، ܝܥܢܝ ܠܐ ܐܟܐ، ܒܠܟܐ ܕܘܟܢ̈ܐ ܐܚܪ̈ܢܐ، ܐܝܬ ܚܕ ܚܒܪܐ ܐܡܪܝ ܠܝ، ما راح أخليك تتهنى، ܝܐܡܪܝ. ما راح أخليك تتهنى. ܡܢ ܣܒܒ ܗܘ ܠܐ ܡܛܐ ܠܗ، ܐܝܓܗ ܐܘܦ ܗܘ ܐܚܪܢܐ ܕܡܛܐ ܠܗ، ܗܘ ܐܡܪܐ ܝܠܗ ܩܐ ܕܐܘܐ، ܐܢܐ ܠܐ ܫܒܩܢ ܠܘܟ ܩܕ ܗܘܬ ܚܕܝܐ ܒܕܗܘ ܡܢܕܝ. ܩܡܘܕܝ ܝܠܗ ܢܘܩܙܐ ܬܪܝ ܒܗܡܙܡܢ ܡܢܗ، ܩܡܘܕܝ ܣܛܢܐ ܦܠܫܐ ܝܠܗ ܡܢܢ؟ ܡܢ ܣܒܒ مركز ܕܝܢ، ܫܘܦܢ ܐܠܗܐ ܕܪܐ ܠܢ ܚܕ ܫܘܦܐ ܪܒܐ ܥܠܝܐ، ܒܠܟܐ ܠܐ ܪܓܫܚ ܠܗܘ ܡܢܕܝ. ܒܠܟܐ ܠܐ ܪܓܫܚ. ܐܠܗܐ، ܝܥܢܝ، ܐܡܪ ܐܚܢܢ، ܐܡܪܢ ܝܥܢܝ ܥܕܬܐ، الكنيسة. ܐܠܗܐ ܕܪܐ ܠܗ ܥܕܬܐ ܥܠܘܠ ܡܢ ܟܠܝܗܝ ܡܠܐܟ̈ܐ ܕܝܠܗ ܦܝܫܐ ܟܐ ܚܙܚ ܠܗ، ܠܐ ܚܙܚ ܠܗ. ܝܥܢܝ خلائق المنظورة وغير المنظورة. ܒܪ̈ܝܬܐ ܟܐ ܚܙܚ ܠܗ، ܠܐ ܚܙܚ ܠܗ. ܟܐ ܚܙܚ ܠܗ ܝܠܗ ܟܠܗ ܒܪ̈ܝܬܐ، ܒܪܢܫܐ، ܟܠܗ. ܘܗܝ ܟܠܗ، ܚܝܘܢ̈ܐ، ܒܪܢܫܐ، ܚܝܠܘ̈ܬܐ، ܟܠܗ ܟܐ ܚܙܚ ܠܗ، ܥܕܬܐ ܝܠܗ ܥܠܘܠ ܡܢܗ. ܘܕܠܐ ܚܙܚ ܠܗ، ܝܠܗ ܡܠܐܟ̈ܐ ܘܣܛܢܐ. ܡܠܐܟ̈ܐ ܘܚܝܠܘ̈ܬܐ ܕܣܛܢܐ. ܥܕܬܐ ܝܠܗ ܡܢ ܟܠ، حتى ܐܚܢܢ ܥܠܘܠ ܡܢ ܡܠܐܟ̈ܐ. ܡܪܝܐ ܐܠܗܐ ܝܠܗ ܕܪܝܢ ܗܘܚ ܥܠܘܠ ܡܢ ܡܠܐܟ̈ܐ ܒܝܢܝܗܝ. ܘܐܝܟܐ ܝܠܗ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܗܪ ܩܐ ܐܦܣܝ̈ܐ، ܓܘ ܩܦܠܐܘܢ ܕ2 ܓܪܓܐ ܕ6 ܒܐܡܪܐ ܝܠܗ، ܐܠܗܐ، الله، ܐܠܗܐ ܩܡ ܡܩܡ ܠܢ، ܩܡ ܡܬܒ ܠܢ ܥܡܗ ܓܘ ܫܡܝܢ̈ܐ ܒܝܕ ܝܫܘܥ ܡܫܝܚܐ. الله أقامنا وأجلسنا معه في السماويات في المسيح يسوع. ܒܐܡܪܐ ܩܡ ܡܬܒ ܠܢ ܥܡܗ، أجلسنا معه. ܥܕܬܐ ܡܬܒ ܠܗ ܥܡܗ. ܗܝܓܗ ܥܡܗ ܐܝܟܐ؟ ܓܘ ܕܗܝ ܕܘܟܬܐ ܚܦܝܪܬܐ ܕܝܠܗ ܝܬܝܒܐ ܡܢ ܝܡܝܢ ܕܒܒܗ. ܗܡ ܚܙܘ ܐܚܢܢ ܡܘܕܝ ܫܘܦܐ ܐܝܬ ܠܢ. ܥܕܬܐ ܡܘܕܝ ܫܘܦܐ ܓܘܪܐ ܐܝܬ ܠܗ، ܠܐ؟ ܡܘܕܝ ܚܩܪܐ ܐܝܬ ܠܗ، ܐܝܟܐ ܝܠܗ ܝܬܝܒܬܐ. ܒܘܬ ܕܐܗܐ ܣܛܢܐ ܝܠܗ ܒܚܘܠܐ ܕܐܚܢܢ ܝܬܝܒܐ ܝܘܚ ܥܡ ܕܡܫܝܚܐ ܓܘ ܫܡܝܐ، ܓܘ ܕܘܟܬܐ ܪܘܚܢܝܬܐ. ܐܗܐ ܣܒܒ ܕܬܪܝ ܝܠܗ ܣܛܢܐ ܫܒܩܐ ܩܕ ܦܠܫ ܡܢܢ. ܘܗܪ ܡܢ ܣܒܒ ܕܝܠܗ ܒܚܙܝܐ ܝܘܚ ܝܬܝܒܐ ܓܘ ܕܗܝ ܕܘܟܬܐ، ܓܘ ܫܡܝܐ، ܓܘ ܕܗܝ ܕܘܟܬܐ ܕܝܠܗ ܡܫܝܚܐ ܝܬܝܒܐ، ܗܘ ܒܝܕܥܝܐ ܝܠܗ، ܒܚܙܝܐ ܝܠܗ ܫܘܠ ܡܘܕܝ ܝܠܗ ܗܘܝܐ ܗܝ ܥܕܢܐ مهمة ܕܥܕܬܐ. ܒܐܡܪܐ ܝܠܗ ܗܪ ܓܘ ܐܦܣܝ̈ܐ، ܒܐܡܪܐ ܝܠܗ، ܩܡܘ ܩܡ ܡܬܒ ܠܗ ܥܕܬܐ ܗܐ، ܝܥܢܝ ܡܢ ܡܫܝܚܐ ܓܘ ܫܡܝܐ، ܓܘ ܕܗܝ ܕܘܟܬܐ ܕܫܡܝܐ، ܒܐܡܪܐ ܝܠܗ، ܩܕ ܡܕܥ ܩܐ ܪ̈ܫܢܐ ܘܫܠܝܛܢ̈ܐ ܓܘ ܫܡܝܢ̈ܐ ܒܝܕ ܥܕܬܐ ܡܠܝܘܬܐ ܕܚܟܡܬܐ ܕܐܠܗܐ. لكي يعرف عند الرؤساء والسلاطين في السماويات بيد الكنيسة، بالكنيسة، بحكمة الله المتنوعة. ܝܥܢܝ، ܦܪܡܘܝܬܘܢ ܡܘܕܝ ܝܠܗ ܐܢܐ ܗܡܙܡܬܐ، ܝܥܢܝ ܟܡܐ ܚܝܠܢܐ ܝܠܗ. ܝܥܢܝ ܒܥܝܐ ܐܡܪ، ܦܘܠܘܣ ܫܠܝܚܐ ܩܐܠܢ، ܩܕ ܐܚܢܢ ܡܠܘܦܐ ܝܘܚ ܩܐ ܡܠܐܟ̈ܐ ܚܟܡܬܐ ܕܐܠܗܐ، ܥܕܬܐ. ܡܠܐܟܐ ܒܝܠܦܐ ܝܠܗ ܡܢܢ حكمة الله، ܚܟܡܬܐ ܕܐܠܗܐ. ܒܚܙܝܐ ܝܠܗ ܒܝܢ، ܒܝܠܦܐ ܝܠܗ ܡܢܢ. ܘܐܘܦ ܣܛܢܐ، ܐܘܦ ܐܗܐ ܡܢܕܝ ܒܚܙܝܐ. ܡܢ ܗܕܟܐ ܒܚܙܝܐ ܝܠܗ ܩܕ ܐܚܢܢ ܐܝܬܠܢ ܚܕܟܡܐ امتيازات، ܒܥܐ ܓܪܫ ܠܗ ܡܢܢ، ܒܥܐ ܫܩܠ ܠܗ ܡܢܢ. ܒܝܕܥܝܐ ܝܬܘܢ ܐܕܝܐ ܩܡܘܕܝ ܝܠܗ ܣܛܢܐ ܦܠܫܐ ܡܢܢ؟ ܡܢ ܣܒܒ ܫܘܦܢ، ܕܘܟܬܐ ܕܐܝܟ ܘܬܝܐ، ܡܢ ܣܒܒ ܒܘܪܟܬܐ ܕܐܝܬܠܢ، ܕܬܠܬܐ ܝܠܗ ܡܢ ܣܒܒ ܫܘܠܛܢܐ ܕܐܝܬܠܢ، سلطة. ܡܪܝܐ ܐܠܗܐ ܗܘܐ ܠܗ ܝܗܒܐ سلطة ܩܐܠܢ، ܩܐ ܥܕܬܗ، ܐܡܪܢ ܩܐܠܢ ܩܐ ܥܕܬܗ، ܫܘܠܛܢܐ. ܐܗܐ ܫܘܠܛܢܐ ܕܝܠܗ ܝܗܒܐ ܩܐܠܢ، ܗܪ ܩܪܚ ܠܗ ܓܘ ܐܦܣܝ̈ܐ، الإصحاح الأول، سطر 22، ܝܥܢܝ 22، إصحاح ܩܕܡܝܐ، ܓܪܓܐ 22، ܒܐܡܪܐ ܝܠܗ: ܡܘܬܒ ܠܗ ܟܠ ܡܢܕܝ ܬܚܘܬ ܐܩܠܬ̈ܗ، وأخضع كل شيء تحت قدميه. ܡܢܝ؟ ܡܪܝܐ ܐܠܗܐ. ܡܘܬܒ ܠܗ ܟܠ ܡܢܕܝ ܬܚܘܬ ܐܩܠܬ̈ܗ. ܡܢܝ؟ ܡܫܝܚܐ. ܪܡܐ ܕܡܢܕܝ. ܘܫܒܩ ܠܗ ܩܕ ܗܘܐ ܪܫܐ ܥܠ ܟܠ ܡܢܕܝ، وجعله أن يكون رئيسا فوق كل شيء. ܡܢܝ؟ ܡܫܝܚܐ. ܡܫܝܚܐ ܒܗܘܐ ܪܫܐ ܥܠ ܟܠ ܡܢܕܝ. ܠܐ؟ ܩܐ ܡܢܝ ܩܡ ܫܒܩ ܠܗ ܩܕ ܗܘܐ ܪܫܐ ܥܠ ܟܠ ܡܢܕܝ؟ ܩܐ ܒܘܬ ܥܕܬܐ، للكنيسة، ܩܐ ܒܘܬ ܥܕܬܐ ܕܝܠܗ ܡܠܝܘܬܐ ܕܟܐ ܡܠܝܐ ܟܠ ܒܟܠ. للكنيسة التي هي ملء الذي يملأ الكل في الكل. ܝܥܢܝ ܙܐ ܡܢ ܬܢܢ ܚܕ ܓܗܐ ܐܚܪܬܐ ܩܐ ܬܪܟܙܝܬܘܢ إن شاء الله. ܩܕ ܒܘܫ ܒܠܟܐ ܬܗܘܐ ܡܠܝܣܬܐ. ܒܐܡܪܐ ܝܠܗ: ܘܟܠ ܡܢܕܝ ܡܘܬܒ ܠܗ ܬܚܘܬ ܐܩܠܬ̈ܗ. ܟܠ ܡܢܕܝ. ܐܠܗܐ ܡܘܬܒ ܠܗ ܟܠ ܡܢܕܝ ܬܚܘܬ ܐܩܠܬ̈ܐ ܕܡܫܝܚܐ. ܝܥܢܝ ܡܚܡܘܕܝ ܟܠ ܡܢܕܝ، ܝܥܢܝ حتى ܡܠܐܟ̈ܐ ܗܡ ܡܨܝ ܡܢܕܝ. ܗܘ ܒܐܡܪܐ ܝܠܗ ܟܠ ܡܢܕܝ بدون استثناء. ܒܐܡܪܐ: وأخضع كل شيء تحت قدميه. ܟܠܗ ܒܪܝܬܐ ܦܝܫܬܐ ܡܘܬܒܐ ܬܚܘܬ ܐܩܠܬ̈ܐ ܕܡܫܝܚܐ. ܬܚܘܬ ܐܩܠܬ̈ܐ. ܐܚܟܝ ܡܢܝ ܠܐ ܝܠܗ ܫܒܩܐ ܬܚܘܬ ܐܩܠܬ̈ܐ ܕܡܫܝܚܐ؟ ܠܐ ܝܠܗ ܒܪܝܢܐ. ܡܪܝܐ ܐܠܗܐ. ܐܚܟܝ ܥܕܬܐ ܠܐ ܝܠܗ ܬܚܘܬ ܐܩܠܬ̈ܐ ܕܡܫܝܚܐ. ܥܕܬܐ. ܐܚܢܢ ܠܐ ܝܠܗ ܫܒܩܐ ܬܚܘܬ ܐܩܠܬ̈ܐ ܕܡܫܝܚܐ. ܐܘܦܢ ܕܝܠܗ شرف ܩܐܠܢ، ܝܥܢܝ ܗܘܐ ܬܚܘܬ ܐܩܠܬ̈ܐ. ܩܡܘ ܠܐ ܝܠܗ ܬܚܘܬ ܐܩܠܬ̈ܐ؟ ܣܒܒ ܥܕܬܐ ܝܠܗ ܦܓܪܗ، جسد ܕܝܗ، ܕܐܟܝ ܒܬ ܗܘܐ ܬܚܘܬ؟ جسد ܝܠܗ. ܗܘ ܝܠܗ ܪܫܐ، ܥܕܬܐ ܝܠܗ ܗܕܡܐ، جسد. ܫܒܩ ܝܠܗ ܓܘ جسد ܕܡܫܝܚܐ. ܦܪܡܝܬܘܢ ܕܐܟܝ؟ ܙܐ، ܝܥܢܝ، ܚܕܟܡܐ ܕܐܟܝ استنتاجات ܝܕܥܝܬܘܢ. ܝܥܢܝ ܟܠܝܗܝ ܒܪ̈ܝܬܐ ܬܗܘܝ تقريبا ܬܚܘܬ ܐܩܠܬ̈ܐ ܕܥܕܬܐ ܘܡܫܝܚܐ، ܣܒܒ ܝܠܗ ܥܕܬܐ ܩܛܥܐ ܡܢܗ. ܙܐ ܡܢ، ܝܥܢܝ، ܨܠ ܡܢܗ ܐܝܟܐ ܫܘܦܢ، ܐܝܟܐ ܫܘܠܛܢܐ ܕܐܝܬܠܢ. ܙܐ ܡܢ. ܘܒܐܡܪܐ ܝܠܗ ܘܩܐܠܗ ܥܒܕ ܠܗ ܪܫܐ ܥܠ ܟܠ ܡܢܕܝ، ܠܐ؟ ܩܐ ܡܢܝ؟ ܩܐ ܥܕܬܐ، للكنيسة، وإياه جعل رأسا فوق كل شيء للكنيسة. ܝܥܢܝ ܐܚܢܢ ܝܘܚ ܡܢܗ ܫܪܘܟܗ ܐܗܐ ܫܘܠܛܢܐ. ܕܢܫܪܟܗ هاي السلطة. ܐܦ ܐܚܢܢ ܐܝܬܠܢ ܐܗܐ ܫܘܠܛܢܐ. ܣܒܒ ܒܐܡܪܐ ܝܠܗ ܩܐ ܥܕܬܐ، ܠܐ؟ ܒܘܬ ܗܕܟܐ، ܡܢ ܣܒܒ ܐܚܢܢ ܝܘܚ ܗܕܡܐ ܡܢܗ، ܓܘ ܐܦܣܝ̈ܐ 5، ܘܓܪܓܐ 30، ܡܢ ܣܒܒ ܐܚܢܢ ܝܘܚ ܗܕܡܐ ܡܢܗ، ܝܥܢܝ ܡܢ ܓܪܡܗ ܘܡܢ ܒܣܪܗ، ܫܘܦܢ ܠܐ ܝܠܗ ܬܚܘܬ ܐܩܠܬ̈ܗ، ܫܘܦܢ ܝܠܗ ܓܘ ܡܢܗ ܗܘ، ܝܥܢܝ ܐܝܟ ܦܓܪܗ. ܙܐ. ܐܚܢܢ ܩܐ ܡܘܕܝ ܒܐܡܪܐ ܫܘܦܢ ܠܐ ܝܠܗ ܬܚܘܬ ܐܩܠܬ̈ܗ؟ ܡܢ ܣܒܒ ܥܕܬܐ ܝܠܗ ܡܟܡܠܢܬܐ ܕܦܓܪܐ ܕܡܫܝܚܐ. ܠܐ، ܐܕܝܐ ܐܝܬܢ ܐܚܢܢ ܡܐ ܐܡܪܚ ܡܫܝܚܐ ܡܘܕܝ ܝܠܗ؟ ܠܐ ܝܠܗ ܪܫܐ ܕܥܕܬܐ؟ رأس. ܐܕܝܐ ܚܙܝܬܘܢ ܚܕ جسد بدون رأس، بدون ܪܫܐ؟ ܠܐ. ܒܘܬ ܕܐܗܐ ܡܨܢ ܐܡܪܢ ܚܕ ܡܢܕܝ ܒܘܫ ܚܝܠܢܐ، ܥܕܬܐ ܝܠܗ ܡܟܡܠܢܬܐ ܕܦܓܪܐ ܕܡܫܝܚܐ. ܡܟܡܠܢܬܐ. ܝܥܢܝ ܚܕ ܡܢܕܝ ܓܘܪܐ ܝܠܗ، ܝܥܢܝ ܡܫܝܚܐ ܣܢܝܩܐ ܝܠܗ ܐܠܢ ܐܝܟ ܦܓܪܐ، ܗܕܡ̈ܐ ܐܚܪ̈ܢܐ، ܩܕ ܐܗܐ ܦܓܪܐ كامل، ܩܕ ܗܘ ܡܨܐ ܗܘܐ ܪܫܐ ܕܐܗܐ ܦܓܪܐ. ܒܣ ܐܢܐ، ܒܣ ܕܝܠܝ ܦܓܪܐ ܝܘܢ ܗܡܙܘܡܐ، ܠܐ ܚܠܛܐ ܝܘܢ، ܗܡܙܘܡܐ ܝܘܢ، ܒܣ ܦܓܪܐ ܒܪܢܫܐ ܝܫܘܥ ܡܫܝܚܐ ܐܬܐ ܠܗ ܓܘܫܡܢܗ ܘܩܝܡ ܠܗ. ܒܣ ܕܐܗܐ ܝܘܢ ܗܡܙܘܡܐ. الإنسان الذي تجسد والذي قام كجسد ممجد من الأموات. ܐܢܐ ܒܣ ܕܐܗܐ ܝܘܢ ܗܡܙܘܡܐ. احنا ما نكمل المسيح كابن لله مولود منذ الأزل. ܠܐ ܝܘܢ ܒܣ ܕܐܗܐ. ܐܠܗܐ ܒܪܝܐ ܡܢ ܩܕܡ ܟܠܗ ܒܪܝܬܐ. ܐܢܐ ܠܐ ܝܘܢ، ܗܘ ܠܐ ܚܣ ܠܗ، ܐܚܢܢ ܠܐ ܡܨܚ ܟܡܠܚ ܠܗ، ܗܘ ܝܠܗ لاهوت. ܐܢܐ ܗܡܙܘܡܐ ܡܫܝܚܐ ܐܬܐ ܠܗ، ܕܗܘܐ ܠܗ ܪܫܐ ܕܥܕܬܐ ܐܝܟ ܒܪܢܫܐ. ܐܚܢܢ ܝܘܚ ܗܕܡ̈ܐ ܕܟܡܠܚ ܗܘ ܦܓܪܐ، ܝܠܗ ܗܘ ܪܫܐ. ܐܢܐ ܒܣ ܕܐܗܐ ܝܘܢ ܗܡܙܘܡܐ، okay؟ ܩܕ ܠܐ ܦܝܫܐ ܛܥܘܢܬܐ ܚܕ ܡܢܕܝ، ܐܚܢܝ ܝܥܢܝ ܟܡܠܚ ܩܡ ܡܫܝܚܐ ܕܗܘܐ ܒܨܘܪܐ ܬܠܐ ܕܝܢ، ܐܝܟ ܦܓܪܐ، ܐܝܟ ܒܪܢܫܐ ܕܡܝܬ ܠܗ ܘܩܡ ܠܗ، ܗܝ ܒܬ ܗܘܐ ܒܨܘܪܐ ܐܢ ܐܚܢܝ ܠܐ ܗܘܚ ܡܢ ܕܗܘ جسد. ܦܪܡܝܬ ܡܢ ܣܒܒ ܥܕܬܐ ܝܠܗ ܦܓܪܐ ܕܡܫܝܚܐ. ܗܕܝܐ ܩܡܘܕܝ ܦܠܫܢ ܠܝܬ ܠܝ ܟܠܝܬܐ، ܠܐ؟ ܒܣ ܐܢܐ ܐܡܪܝ ܡܫܝܚܐ، ܣܛܢܐ ܡܢ ܡܫܝܚܐ ܠܐ ܡܨܐ ܠܗ، ܚܣܝܪܐ ܠܗ، ܚܣܝܪ ܦܠܫܗ، ܒܣ ܒܐܬܝܐ ܝܠܗ ܒܬܪܢ ܐܚܢܢ. ܐܚܢܢ ܐܢ ܒܩܪܢ، ܡܨܚ ܦܪܡܚ ܠܗ ܩܐ ܣܛܢܐ، ܫܚܬܚ ܠܗ، ܡܚ سحق ܪܫܗ، ܡܚ ܡܫܝܚܐ ܥܒܕ ܠܗ، ܕܥܪܢ ܚܒܪܐ ܕܡܪܝܐ. ممكن ܚܕܟܡܐ ܒܬ ܐܡܪܝ ܗܐ، ܒܣ ܐܢܐ ܒܬ ܐܡܪܢ ܠܘܟܘܢ، ܠܐ ܡܨܚ exactly ܐܝܟ ܡܫܝܚܐ ܥܒܕ ܠܗ. ܐܚܢܝ ܡܨܚ ܚܕ ܡܢܕܝ. ܓܘ ܝܥܩܘܒ ܐܡܪܐ ܝܠܗ ܓܘ ܩܦܠܐܘܢ 4 ܘܓܪܓܐ ܕ7، ܐܡܪܐ ܝܠܗ، ܗܘܝܡܘܢ ܙܒܛ ܩܐ ܐܠܗܐ، ܦܪܘܫܘܢ ܥܡ ܣܛܢܐ ܘܒܬ ܥܪܩ ܡܢܘܟܘܢ. اخضعوا لله، ܩܕܡܬܐ، ܡܘ ܓܪܓ ܗܘܚ؟ ܙܒܛ ܬܚܘܬ ܐܠܗܐ، ܬܚܘܬ ܐܝܕܐ ܕܡܪܝܐ، ܝܥܢܝ ܗܘܚ ܒܚܝܐ ܡܢ ܡܪܝܐ، ܡܪܝܐ ܗܘܐ ܒܚܝܐ ܒܝܢ. ܗܝ ܥܕܢܐ ܒܬܪ ܗܘܚ ܗܕܟܐ، ܗܝܓܗ ܦܠܫܚ ܡܢ ܣܛܢܐ، ܗܝ ܥܕܢܐ ܣܛܢܐ ܒܬ ܥܪܩ ܡܢܢ. ܒܣ ܐܢ ܠܐ ܗܘܚ ܙܒܛ ܡܢ ܬܚܘܬ ܐܝܕܐ ܕܡܪܝܐ، ܦܠܫܚ ܡܢ ܣܛܢܐ، ܠܐ ܥܪܩ ܡܢܢ، ܒܬ ܡܢܦܠ ܠܢ، ܒܬ ܬܠܚ ܠܢ. Okay؟ ܒܕܐܗܐ ܐܚܢܝ ܡܨܚ ܥܒܕܚ ܠܗ مقاومة. ܐܝܢܐ ܟܐ سحق، ܩܐ ܫܚܬܐ، ܟܐ ܕܝܫܬܐ، ܝܥܢܝ، ܟܠܢܝܬܐ، ܒܬ ܐܬܐ ܡܫܝܚܐ، ܓܗܐ ܕܬܪܝ ܒܬ ܥܒܕ ܠܗ، ܒܬ ܕܪܐ ܠܗ ܓܘ ܕܗܝ ܟܒܪܝܬ ܘܢܘܪܐ ܦܝܫܬܐ ܝܠܗ ܗܘܕܪܬܐ ܩܐܠܗ. Okay؟ ܗܝ ܦܝܫܐ ܝܕܝܥܬܐ. ܒܣ ܓܪܓ ܩܪܒܢܚ، ܗܘܚ ܩܘܪܒܐ ܕܡܪܝܐ ܐܚܘܢܘ̈ܬܝ، ܣܒܒ ܣܛܢܐ، ܐܢ ܠܐ ܗܘܚ ܩܘܪܒܐ ܕܡܪܝܐ، ܒܬ ܡܢܦܠ ܠܢ ܪܒܐ ܣܢܝܘܬܐ. ܘܬܚܙܝ ܟܡܐ ܫܓܘܫܝܐ ܓܘ ܥܠܡܐ، ܐܢܫ̈ܐ ܟܪ̈ܝܗܐ، ܣܩܝܕ̈ܐ، ܟܠܗ ܡܢ ܣܒܒ ܠܐ ܝܘܚ ܗܘܝܐ ܙܒܛ ܬܚܘܬ ܐܝܕܐ ܕܡܪܝܐ. ܠܐ ܝܘܚ ܗܘܝܐ خضوع ܩܐ ܡܪܝܐ. ܡܢ ܣܒܒ ܠܐ ܝܘܚ ܗܘܝܐ خضوع ܩܐ ܡܪܝܐ، ܗܝ ܥܕܢܐ ܣܛܢܐ ܠܐ ܦܠܫܐ ܡܢܢ، ܘܠܐ ܡܨܝܐ ܕܩܪܡ ܠܢ. ܐܝܢܐ ܐܢ ܗܘܚ ܗܘܐ ܡܫܬܡܥܢ̈ܐ ܚܘܝܕܐ ܕܡܪܝܐ، ܗܝ ܥܕܢܐ ܣܛܢܐ ܦܠܫ ܗܘܐ ܡܢܢ، ܠܐ ܡܨܐ ܗܘܐ ܒܝܢ، ܒܬ ܥܪܩ ܗܘܐ. فيهرب. ܡܘܕܝ ܝܠܗ طبيعة ܝܢ ܟܝܢܐ ܕܫܟܐ ܕܐܝܬܠܢ؟ ܡܢܝ ܡܨܐ ܐܡܪ ܠܝ؟ ܡܘܕܝ ܫܟܐ ܐܝܬܠܢ ܐܚܢܢ؟ ܗܕܝܐ ܣܛܢܐ ܕܫܡܢ ܕܝܢ ܝܠܗ، ܠܐ؟ ܘܐܚܢܢ ܒܥܝܚ ܦܠܫܚ ܡܢ ܣܛܢܐ. ܘܐܚܢܢ ܝܕܥ ܠܢ ܩܕ ܦܠܫܐ ܠܐ ܝܠܗ ܦܓܪܢܝܐ، مرئي، ܐܠܐ مرئي، ܐܠܐ ܡܬܚܙܝܢܐ. ܘܠܐ ܝܠܗ ܓܘ ܚܕ ܕܘܟܬܐ ܕܚܙܚ ܠܗ ܓܘ ܚܕ ܡܝܕܐ، ܐܠܐ ܓܘ ܚܕ ܕܘܟܬܐ ܕܠܐ ܚܙܚ ܠܗ. ܐܝܟܐ ܝܠܗ؟ ܓܘ ܫܡܝܢ̈ܐ، سماويات، ܓܘ ܪ̈ܘܚܢܝܐ. ܒܘܬ ܕܐܗܐ ܡܘܕܝ ܫܟܐ ܡܨܚ ܡܦܠܚܚ؟ ܓܘ ܚܕ ܕܘܟܬܐ ܠܐ ܚܙܚ ܠܗ، ܡܢ ܚܕ ܐܢܫܐ ܠܐ ܚܙܚ ܠܗ. ܚܝ̈ܐ ܕܪܘܚܐ ܕܩܘܕܫܐ ܩܐ ܓܘܢ، ܡܢܝ؟ ܗܝܡܢܘܬܐ. ܗܝܡܢܘܬܐ ܒܣ ܩܐ ܓܘܢ. ܐܠܗܐ ܦܪܩ ܠܢ. ܚܝ̈ܐ، ܡܢܝ ܐܚܪܢܐ؟ ܘܒܪܢܫܐ ܐܠܗܐ ܚܠܠ ܠܗ مشكلة ܕܝܗ، ܗܘܝܐ ܗܝܡܢܘܬܐ ܒܐܠܗܐ ܦܪܩ ܠܢ ܟܠ ܡܢܕܝܢ̈ܐ. ܐܡܝܢ، ܗܝܡܢܘܬܐ. Okay؟ ܒܘܬ ܕܐܗܐ ܐܝܬܠܢ ܗܝܡܢܘܬܐ، ܐܝܬܠܢ ܒܪ ܕܝܢ ܐܗܐ ܙܕܝܩܘܬܐ، ܐܝܬܠܢ ܚܒܪ̈ܢܐ ܕܡܪܝܐ، ܡܦܠܚܚ ܠܗ، ܐܝܬܠܢ ܨܘܡܐ، ܐܝܬܠܢ ܨܠܘܬܐ، ܐܝܬܠܢ ܗܝܡܢܘܬܐ ܕܠܐ ܦܘܠܚܢܐ. ܚܝ̈ܐ. ܒܘܬ ܕܐܗܐ، ܐܕܝܐ ܚܕ ܒܬ ܐܡܪ ܩܐܠܝ، okay؟ ܐܕܝܐ ܚܕ ܒܬ ܐܡܪ، ܫܡܫܐ ܗܡ ܐܬ ܟܠܗ ܒܐܡܪܐ ܓܢܗܐ ܕܣܛܢܐ ܝܠܗ، ܐܝܓܗ ܬܪܝ ܦܠܫܝ ܠܝܬ ܠܗ ܐܘܦ ܚܕ ܡܢܝܗܝ ܓܢܗܐ. ܓܢܗܐ ܕܣܛܢܐ ܣܒܒ ܐܢܝ ܫܒܩ ܠܗ ܦܠܫܝ ܡܘܕܠܐ. ܐܝܓܗ ܬܪܝ ܥܘܝܐ ܟܪܕܝ ܒܐܡܪܐ ܠܐ ܝܠܗ ܓܢܗܐ، ܓܢܗܐ ܕܣܛܢܐ ܣܒܒ ܐܬ ܫܒܩܬ ܕܐܢܝ ܟܪܕܝ. ܘܐܝܓܗ ܗܡ ܝܥܢܝ ܡܥܢܝܐ ܠܝܬ ܠܗ ܓܢܗܐ، ܐܚܢܢ ܟܠܗ ܓܢܗܐ ܕܣܛܢܐ ܝܠܗ، ܐܠܗܐ ܫܘܙܝܐ ܣܛܢܐ، ܐܚܢܢ ܟܘ ܓܢܗܐ ܠܝܬ ܠܢ، ܠܐ؟ ܠܐ؟ ܠܐ، ܐܟܝ ܐܢܐ ܝܕܥܢ ܗܕܟܐ ܝܠܗ، ܒܣ ܐܝܢ ܐܢܐ ܠܐ ܝܘܢ ܗܕܟܐ ܒܐܡܪܐ، ܒܬ ܡܕܪܣܢ ܠܗ ܐܝܟ ܟܬܒܐ ܩܕܝܫܐ. ܐܚܢܝ ܒܐܡܪܐ ܣܛܢܐ ܗܘܐ ܠܗ ܫܪܫܐ، أصل ܕܟܠ مشكلة. ܝܥܢܝ ܗܘ ܒܫܒܩ ܒܠܒܠ ܩܕ ܗܘܐ ܚܕ ܡܢܕܝ. ܐܚܢܝ ܡܘܕܝ ܚܙܝ؟ ܗܕܐ ܒܝܢܘܟܘܢ ܚܕ ܡܬܠܐ ܪܒܐ ܩܐ ܡܩܪܒܬܐ، ܝܥܢܝ تشبيه. ܐܕܝܐ ܚܘܐ، ܐܝܓܗ ܐܬܐ ܠܗ ܣܛܢܐ، ܩܡ ܡܢܦܠ ܠܗ، ܠܐ؟ ܩܡ ܡܢܦܠ ܠܗ، ܐܬܐ ܠܗ ܓܪܘܒ ܠܗ ܐܡܝܪܗ، ܕܘܙ ܡܪܝܐ ܐܠܗܐ ܐܡܝܪܗ ܩܐܠܘܟܘܢ ܠܐ ܐܟܠܝܬܘܢ ܡܢ ܟܠܗ ܐܝܠܢܐ ܕܦܪܕܝܣܐ؟ ܠܐ ܐܡܝܪܗ ܡܢ ܟܠܗ، ܗܘ ܐܡܝܪܗ ܐܟܘܠܘܢ ܡܢ ܟܠܗ ܐܝܠܢܐ ܕܦܪܕܝܣܐ، ܒܣ ܡܢ ܚܕ ܐܝܠܢܐ ܠܐ ܐܟܠܘܢ، ܕܝܠܗ ܛܒܬܐ ܒܝܫܬܐ. ܗܘ ܒܘܩܪܐ ܩܡ ܡܩܠܒ ܠܗ. ܗܐ؟ ܐܝ ܡܘ ܓܘܘܒ ܠܗ ܐܡܝܪܗ؟ ܐܡܝܪܗ ܠܐ. ܐܟܠܚ ܡܢ ܟܠܗ ܐܝܠܢ̈ܐ، ܓܘܘܒ ܠܗ ܕܘܙ، ܐܝܢܐ ܡܢ ܦܠܓܐ ܕܐܝܠܢܐ ܐܬܐ ܠܗ ܪܘܚܐ ܕܩܕܝܫܐ ܛܒܬܐ ܘܒܝܫܬܐ، ܠܐ ܐܟܠܚ ܡܢܗ. ܣܒܒ ܐܡܝܪܗ ܚܘܐ ܐܢ ܐܟܠܚ ܡܢܗ ܒܬ ܡܝܬܚ. ܣܛܢܐ ܡܘ ܕܪܩܘܒܠ ܓܘܘܒ ܠܗ؟ ܐܡܝܪܗ ܠܐ، ܠܐ ܡܝܬܝܬܘܢ. ܝܥܢܝ ܐܘܦ ܐܟܠܝܬܘܢ ܠܐ ܡܝܬܝܬܘܢ. ܒܣ ܐܠܗܐ ܝܕܥ ܐܢ ܐܟܠܘܟܘܢ ܡܢܗ، ܒܬ ܦܝܫܝܬܘܢ ܡܐܟ ܐܠܗܐ ܝܕܥܢ̈ܐ ܛܒܬܐ ܘܒܝܫܬܐ. ܚܙܝ. ܦܡܘ ܥܒܕ ܠܗ ܚܘܐ؟ ܐܗܐ، ܡܢ ܗܕܟܐ ܝܠܗ ܐܟܠܚ ܡܪܝܐ ܐܠܗܐ، ܗܡ ܙܝܕ ܠܗ ܒܚܪܒܐ. ܝܥܢܝ ܚܫܒܝ ܡܪܝܐ ܐܠܗܐ ܒܠܟܐ ܥܠ ܛܒܝܗ ܐܬܐ ܠܗ ܗܕܟܐ ܐܡܪܐ. ܩܡ ܠܗܘܢ ܠܐ ܡܫܡܥ ܠܗܘܢ ܡܪܝܐ ܐܠܗܐ، ܡܢܝ ܡܫܡܥ ܠܗܘܢ؟ ܠܣܛܢܐ، okay؟ ܝܥܢܝ مشكلة ܕܒܪܢܫܘܬܐ، ܗܘ ܣܛܢܐ ܝܠܗ ܗܘ ܣܒܒ، ܝܠܗ ܗܘ ܚܠܛܐ. ܒܣ ܐܘܦ ܚܘܐ ܐܝܬ ܠܗ ܚܠܛܐ، ܡܘܕܝ ܝܠܗ؟ ܡܫܡܥ ܠܗ ܣܛܢܐ. ܪܒܐ ܡܢܢ ܗܕܝܐ ܥܒܕܚ ܠܗ ܐܫܘܪܐ. ܪܒܐ ܡܢܢ ܐܫܘܪܐ ܥܒܕܚ ܠܗ. ܪܒܐ ܡܢܢ ܐܠܗܐ ܠܐ ܝܘܚ ܡܫܡܘܥܐ. ܠܡܪܝܐ ܐܠܗܐ ܠܐ ܝܘܚ ܡܫܡܘܥܐ. ܡܪܝܐ ܐܠܗܐ ܐܡܪܐ ܡܚܒܘܢ ܠܚܕܕܐ، ܗܝܪܘܢ ܠܚܕܕܐ، ܣܙܓܪܘܢ ܠܚܕܕܐ، ܠܐ؟ ܩܪܒܘܢ ܠܚܕܕܐ، ܚܝܡܘܢ ܚܝܘܬܐ ܩܕܝܫܬܐ، ܠܐ؟ ܐܚܢܝ ܠܐ ܝܘܚ ܒܥܒܕܐ، ܠܐ ܝܘܚ ܡܫܡܘܥܐ ܠܡܪܝܐ ܐܠܗܐ. ܐܚܢܝ ܡܫܡܘܥܐ ܝܘܚ ܠܣܛܢܐ، ܣܢܝܐ ܝܘܚ ܠܚܕܕܐ، ܒܪܚܩܐ ܝܘܚ ܡܢ ܚܕܕܐ، ܐܝܢܐ ܠܐ ܝܠܗ ܛܥܢܐ ܒܘܬ ܚܕܕܐ. ܟܠ ܐܢܐ ܡܢܕܝܢ̈ܐ، ܫܪܟܐ ܕܡܢܕܝܢ̈ܐ ܥܒܕܚ ܠܗ. ܩܡܘ؟ ܣܛܢܐ ܕܐܟܝ ܝܠܗ ܓܘܢ، ܪܒܐ ܡܫܡܢܬܐ ܝܠܗ ܕܐܡܪܢ، ܪܒܐ ܡܢܢ ܡܫܡܘܥܐ ܝܘܚ ܐܠܗ، ܠܐ ܝܘܚ ܡܫܡܘܥܐ ܠܡܪܝܐ ܐܠܗܐ. ܐܝܐ حقيقة ܝܠܗ، واقع ܝܠܗ ܒܙܘܕ. ܒܠܟܐ ܒܬ ܐܡܪܝ ܚܕܟܡܐ، ܒܬ ܐܡܪܝ ܩܐܠܝ، ܫܡܫܐ، ܐܢܬ ܡܪܐ ܕܗܝܡܢܘܬܐ ܘܒܘܪܟܬܐ ܘܗܝܡܢܘܬܐ ܘܚܒܪܐ ܕܡܪܝܐ ܘܠܐ ܝܕܥܢ ܡܘܕܝ، ܡܦܠܚܚ ܟܟ̈ܐ ܕܪܩܘܒܠ ܣܛܢܐ. ܐܢܝ ܟܠܗ ܟܟ̈ܐ ܠܝܬ ܠܗܘܢ فايدة. ܐܢܝ ܠܐ فايدة ܓܘ ܙܒܢܐ. ܗܘ ܙܒܢܐ ܕنووي ܓܘܗ، ܐܝܬܢ قنبلة هيدروجينية، ܐܝܬܢ ܦܪ̈ܚܝܬܐ، طيارات، ܚܝܠܢ̈ܐ، ܡܢ ܗܝܡܢܘܬܐ، ܡܢ ܩܡܘ ܠܐ ܐܢܫ̈ܐ ܟܠܗ ܩܡܘ ܠܝܬ ܗܘܐ ܠܗ ܗܝܡܢܘܬܐ، ܟܠܗ ܩܡ ܛܪܕܝ ܠܗ ܡܢ ܐܬܪ̈ܘܬܐ ܕܝܢ، داعش ܘܡܐ داعش، ܩܡ ܟܠܗ ܠܝܬ ܗܘܐ ܠܗ ܗܝܡܢܘܬܐ، ܝܕܥܢ ܚܕܟܡܐ ܚܕ ܬܡܪܝ. ܠܐ فايدة. ܓܪܓ ܡܦܠܚܚ ܚܝܠܐ. ܓܪܓ ܡܦܠܚܚ ܚܝܠܐ. ܐܚܢܝ ܕܠܐ ܚܝܠܐ ܠܝܬ ܠܗ فايدة. ܗܠܒܬ ܠܝܬ ܠܗ فايدة. ܐܝܓܗ ܕܦܠܫܚ ܡܢ ܣܛܢܐ ܕܠܐ ܗܝܡܢܘܬܐ، ܠܝܬ ܠܗ. ܐܢܐ ܒܐܡܪܢ ܠܝܬ ܠܗ فايدة. ܗܠܒܬ ܠܝܬ ܠܗ فايدة ܐܝܓܗ ܕܦܠܫܚ. ܒܣ ܐܢ ܗܘܚ ܗܝܡܢܢ̈ܐ، ܒܬ ܐܡܪܚ ܡܐܟ ܕܝܗܘܐ ܓܘ تثنية الاشتراع، ܬܢܝܢ ܢܡܘܣܐ، ܩܦܠܐܘܢ ܩܕܡܝܐ ܓܪܓܐ 30 ܐܡܪܐ ܝܠܗ: الرب سائر أمامكم، ܐܠܗܐ ܝܠܗ ܒܓܘܓܐ ܩܡܘܟܘܢ، ܗܘ ܒܬ ܦܠܫ ܡܢ ܓܒܘܟܘܢ. الرب سائر أمامكم، هو يحارب عنكم، ܗܘ. ܗܝ ܥܕܢܐ ܗܘܚ ܩܘܪܒܐ ܕܡܪܝܐ ܡܢ ܟܠܗ ܠܒܢ، ܗܝ ܥܕܢܐ ܚܙܚ ܡܪܝܐ ܗܘ ܩܕܡܝܐ ܝܠܗ ܦܠܫܐ ܡܢ ܓܒܢ ܕܪܩܘܒܠ ܣܛܢܐ. ܡܪܝܐ ܚܙܚ ܠܗ ܗܘ ܩܕܡܝܐ. ܓܘ ܩܘܪ̈ܢܬܝܐ ܕܬܪܝ، ܩܦܠܐܘܢ 10 ܘܓܪܓܐ 3 ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܟܟ̈ܐ ܕܦܠܫܢ ܠܐ ܝܠܗ ܦܓܪܢܝܐ. ܟܟ̈ܐ ܕܦܠܫܢ ܠܐ ܝܠܗ ܦܓܪܢܝܐ. ܐܝܢܐ ܟܐ ܡܨܝ ܒܝܕ ܐܠܗܐ ܬܠܚܝ ܩܠܥܬ̈ܐ، ܘܬܠܚܝ ܟܠܗ ܪܥܝܢܐ ܘܝܕܥܬܐ ܕܝܠܗ ܕܪܩܘܒܠ ܕܐܠܗܐ، ܘܟܐ ܡܨܚ ܥܒܕܚ ܝܟܣܝ ܟܠܗ ܬܚܡܢܝܬ̈ܐ ܩܕ ܡܝܬܚ ܠܗܘܢ ܩܐ ܕܥܒܕܝ خضوع ܩܐ ܡܫܝܚܐ. ܐܢܐ ܝܠܗ ܟܟ̈ܐ ܕܝܢ. أسلحتنا ليست جسدية، بل قادرة بالله على هدم حصون، هادمين كل ظنون وكل علو يرتفع ضد معرفة الله، ومستأسرين كل فكر إلى طاعة المسيح. ܟܠܗ ܬܚܡܢܝܬ̈ܐ ܕܪܩܘܒܠ، ܟܠܗ ܡܢܕܝܢ̈ܐ ܚܘܫܒܬܐ ܝܠܗ ܕܪܩܘܒܠ، ܟܠܗ ܡܨܚ ܡܝܬܚ ܠܗ ܒܝܕ ܡܫܝܚܐ، ܩܕ ܗܘܝ ܩܒܢ̈ܐ ܥܒܕܝ خضوع ܩܐ ܡܫܝܚܐ. ܟܟ̈ܐ ܕܦܠܫܢ ܝܠܗ ܪܘܚܢܝܐ، ܐܡܪܝ ܩܐܠܘܟܘܢ، ܠܐ ܝܠܗ ܦܓܪܢܝܐ. ܓܘܪܒ ܠܗ ܦܛܪܘܣ. ܦܛܪܘܣ ܓܘܪܒ ܠܗ ܩܕ ܡܦܠܚ ܚܕ ܡܢ ܕܐܢܝ ܟܟ̈ܐ ܦܓܪܢܝܐ. ܓܘܪܒ ܠܗ، ܠܐ؟ ܓܘܪܒ ܠܗ، ܐܝܓܗ ܕܐܬܐ ܠܗ ܩܡ ܕܒܩܝ ܠܗ ܩܐ ܡܫܝܚܐ، ܦܘܠܛ ܠܗ ܣܝܦܗ. ܦܘܠܛ ܠܗ. ܐܝܓܗ ܥܕܢܐ ܡܘ ܥܒܕ ܠܗ؟ ܩܡ ܡܕܪܣ ܠܗ ܡܫܝܚܐ. ܐܡܝܪܗ ܡܬܘ ܣܝܦܘܟ ܫܘܦܐ. ܐܗܐ ܟܟܘܟ ܕܝܘܬ ܡܦܠܘܚܐ، ܡܬܘ ܠܗ ܫܘܦܐ، ܩܡ ܡܕܪܣ ܠܗ ܩܐܠܗ. ܝܥܢܝ ܠܝܬ ܠܗ فايدة. ܐܚܢܝ ܦܠܫܢ ܠܐ ܝܠܗ ܒܝܕ ܐܢܝ ܟܟ̈ܐ. ܣܝܦܐ ܕܐܝܬܠܢ ܠܐ ܝܠܗ ܐܘܐ ܣܝܦܐ. ܣܝܦܐ ܕܐܝܬܠܢ ܝܠܗ ܓܘ ܥܒܪ̈ܝܐ، عبرانيين 4، إصحاح 4، ܘܓܪܓܐ 12، سطر 12. ܡܘܕܝ ܝܠܗ ܒܐܡܪܐ؟ ܚܒܪܐ ܕܐܠܗܐ ܡܘܕܝ ܝܠܗ؟ ܚܝܐ ܘܦܠܚܢܐ، ܠܐ؟ ܚܒܪܐ ܕܐܠܗܐ ܝܠܗ ܚܝܐ ܘܦܠܚܢܐ. ܘܒܘܫ ܚܪܝܦܐ ܝܠܗ، ܚܪܘܦܐ، ܚܒܪܐ ܕܡܪܝܐ ܒܘܫ ܚܪܘܦܐ ܝܠܗ ܡܢ ܟܠ ܣܝܦܐ ܕܬܪܝ ܦܘܡܢ̈ܐ، ܡܢ ܟܠ ܣܝܦܐ ܕܬܪܝ ܦܘܡܢ̈ܐ. ܘܟܐ ܡܛܐ ܗܠ ܦܪܫܬܐ ܕܓܢܐ ܘܕܪܘܚܐ ܘܕܓܪ̈ܡܐ ܘܕܡܘܚܐ، ܘܟܐ ܦܪܫ ܚܘܫܒ̈ܐ ܕܠܒܐ ܘܚܝܠܐ. ܒܬ ܐܡܪܢ ܒܥܪܒܝ ܫܬܐ ܒܘܫ ܦܝܫܐ ܦܪܢܬܐ. كلمة الله حية وفعالة وأمضى من كل سيف ذي حدين، وخارقة إلى مفرق النفس والروح والمفاصل والمخاخ، ومميزة أفكار القلب ونياته. كلمة الروح قصدك ܠܐܟܐ ܡܫܝܚܐ؟ كلمة الله، ܡܫܝܚܐ. قصدك ܡܫܝܚܐ. ܡܫܝܚܐ. ܗܘ ܝܠܗ. ܚܒܪܐ ܕܡܪܝܐ ܡܦܠܚܚ ܠܗ. كلمة الله. ܐܢܐ ܒܥܝܢ ܡܪܝ ܩܐܠܘܟܘܢ مقارنة ܥܒܕܝ. ܦܛܪܘܣ ܦܘܠܛ ܠܗ ܚܕ ܣܝܦܐ ܦܓܪܢܝܐ. ܡܪܝ ܩܐܠܘܟܘܢ ܐܝܬܠܢ ܚܕ ܣܝܦܐ ܐܚܪܢܐ. ܐܝܬܠܢ ܚܒܪܐ ܕܡܪܝܐ، ܗܘ ܝܠܗ ܣܝܦܐ. أمضى، ܐܡܪܐ ܝܠܗ أمضى. ܝܥܢܝ ܒܘܫ ܚܪܘܦܐ ܝܠܗ ܡܢ ܟܠ ܣܝܦܐ عادي، ܣܝܦܐ عادي ܕܝܢܐ ܡܦܠܚܚ ܠܗ. ܕܐܟܝ؟ ܐܚܢܝ ܣܝܦܐ ܕܐܝܬܠܢ، ܠܐ ܚܫܒܝ ܚܕܟܡܐ ܒܓܚܟܐ ܒܝܢ، ܙܐ ܡܘܕܝ ܝܠܗ ܗܡܙܘܡܐ. ܡܬܙܘܢܐ ܝܘܚ، ܐܘ ܒܣ ܡܬܣܝܦܐ ܝܠܗ ܗܡܙܘܡܐ ܘܪܘܚܢܝܐ ܘܡܐ ܪܘܚܢܝܐ ܘܝܬܘܢ ܡܘܕܝ. ܒܒܝ ܐܝܟܐ ܕܐܬܝ؟ ܠܝܬ ܠܗ ܦܝܕܐ ܬܡܐ. ܐܝܢܐ ܐܢܬ ܒܒܝ ܐܝܬ ܠܗ ܦܝܕܐ، ܘܟܠܝܗܝ ܣܝܦ̈ܐ ܩܕ ܡܦܠܚܝ ܘܠܐ ܡܛܝ ܟܠܫܬܐ. ܐܝܟܐ ܝܘܚ ܡܛܝܐ ܒܕܐܢܝ ܣܝܦ̈ܐ؟ ܝܠܐ ܕܝܘܚ ܡܦܠܚܐ. ܡܨܝܚ ܫܓܠܚ ܚܕ ܡܢܕܝ ܒܝܗ، ܟܘ ܡܢܕܝ ܠܐ ܡܨܝ. ܘܐܚܟܝ ܕܝܠܗ ܚܘܡܝܐ ܠܢ ܗܠ ܗܕܝܐ ܝܠܗ ܐܗܐ ܚܒܪܐ ܕܡܪܝܐ، ܕܝܗ ܡܢܗ ܒܝܗ. ܠܐ ܣܝܦܐ ܚܘܡܝܐ ܠܐ ܟܘ ܡܢܕܝ، ܗܡܢܝܬܘܢ. ܒܕܐܗܐ ܚܒܪܐ ܕܡܪܝܐ ܝܠܗ ܣܝܦܐ، ܘܚܙܝܬܘܢ ܓܘ ܐܪܡܝܐ 23 ܓܪܓܐ 29 ܐܡܪܐ ܝܠܗ ܩܡܘ ܠܐ ܝܕܥܝܬܘܢ ܚܒܪܝ ܝܠܗ ܢܘܪܐ، ܚܒܪܝ، ܡܢܝ ܚܒܪܐ ܕܡܢܝ؟ ܕܐܠܗܐ ܢܘܪܐ. ܘܝܠܗ ܡܛܪܩܬܐ، ܡܛܪܩܬܐ ܕܕܩܕܩ ܡܘܕܝ؟ ܩܝܐ، ܠܐ ܟܐܦܐ، ܩܝܐ. أليست كلمتي كنار يقول الرب، وكمطرقة تحطم الصخر، تحطم. ܚܒܪܐ ܕܡܪܝܐ ܝܕܩܕܩ، ܝܕܩܕܩ ܐܘܦ ܩܝܐ. ܚܕܝܬܘܢ ܕܐܟܝ ܠܝܬܠܢ ܟܟ̈ܐ، ܠܐ ܚܫܒ ܩܐ ܠܝܬܠܢ ܟܟ̈ܐ. ܘܟܟ̈ܐ ܝܢܐ ܪܒܐ ܚܝܠܢ̈ܐ ܓܗ ܕܗܘܚ ܗܝܡܢܢ̈ܐ ܘܩܘܪܒܐ ܕܡܪܝܐ. ܒܬ ܗܕܟܐ ܩܕ ܡܨܚ ܩܪܡܚ ܠܗ ܣܛܢܐ، ܝܥܢܝ ܡܨܚ ܓܠܒܚ ܠܗ ܣܛܢܐ ܘܚܝܠܘ̈ܬܐ ܒܝܫ̈ܐ ܒܫܡܝܢ̈ܐ، ܓܪܓ ܡܢܕܝ ܩܕܡܝܐ ܗܘܚ ܚܝܠܢ̈ܐ ܒܡܪܝܐ ܒܥܘܫܢܐ ܕܚܝ̈ܐ. ܝܥܢܝ ܩܡܘܕܝ ܓܪܓ ܗܘܚ ܚܝܠܢ̈ܐ ܒܡܪܝܐ ܒܥܘܫܢܐ ܕܚܝ̈ܐ؟ ܩܡܘ؟ ܣܒܒ ܐܚܢܝ ܐܝܟ ܦܪܝܡܢ ܠܗ ܩܨܬ، ܐܚܢܝ ܚܝܠܐ محدود ܝܠܗ. ܚܝܠܐ ܕܝܢ محدود ܝܠܗ، ܝܥܢܝ ܐܢܐ ܡܘ ܥܒܕܝ؟ ܐܚܬܘܢ ܪܒܐ ܨܦܝܝ ܝܕܥܝܬܘܢ ܒܪܢܫܐ ܕܝܢ ܙܒܢܐ. ܟܡܐ ܕܗܘܐ ܚܝܠܢܐ ܒܚܙܐ ܚܕ ܡܪܐ ܙܥܘܪܐ ܚܕ ܡܢܕܝ ܡܢܦܠ ܠܗ، ܡܛܚ ܠܗ ܬܡܐ. ܐܝܬ ܪܒܐ ܡܢܕܝܢ̈ܐ ܙܐ ܝܥܢܝ ܠܗܘܢ. ܐܢܐ ܚܝܠܐ ܕܝܝ ܟܠܗ ܝܠܗ ܐܠܗܐ، الله ܐܠ شداي، إله قدير، allsmäktige Gud، إله قدير، ܗܘ ܝܠܗ ܚܝܠܐ. ܗܘ ܝܠܗ ܚܝܠܐ. ܣܒܒ ܚܝܠܗ ܝܠܗ ܠܐ ܡܬܘܚܡܐ، غير محدود. ܒܘܬ ܕܐܗܐ ܐܝܓܗ ܬܟܠܢ ܥܠܗ، ܗܝ ܥܕܢܐ ܐܢ ܬܟܠܢ ܚܕ ܡܢܕܝ ܕܠܐ ܫܐܫ، ܠܟܐܦܐ، ܐܡܪܐ ܗܘ ܟܐܦ صخرة، ܠܐ؟ ܐܝܓܗ ܕܚܕ ܗܘܐ أساسه صخرة، ܝܥܢܝ ܟܐܦܐ، ܗܝ ܥܕܢܐ ܟܠܝܐ ܝܠܗ ܚܕ ܕܘܟܐ ܪܒܐ ܚܝܠܢܬܐ. ܚܪܝܬܘܢ ܓܘ ܝܘܚܢܢ ܩܦܠܐܘܢ 15، ܩܦܠܐܘܢ 15، ܓܪܓܐ ܕ5، يوحنا، إنجيل يوحنا، ܡܘܕܝ ܝܠܗ ܒܐܡܪܐ؟ ܕܠܐ ܕܝܝ ܠܐ ܡܨܝܬܘܢ ܥܒܕܝܬܘܢ ܗܝܟ ܡܢܕܝ. بدوني لا تستطيعون أن تفعلوا أي شيء. ܟܘ ܡܢܕܝ ܠܐ ܡܨܚ ܥܒܕܚ ܒܡܫܝܚܐ. ܐܘ ܓܪܓ ܪܒܐ ܓܗ̈ܐ ܝܥܒܕܚ ܚܕܟܡܐ ܡܢܕܝܢ̈ܐ ܝܐܡܪܚ، ܐܢܐ ܬܘܕ ܦܠܢ ܡܢܕܝ ܘܐܢܐ ܟܠ ܚܫܒܚ، ܒܣ ܠܐ ܡܢܬܝܐ. ܐܘܦܢ ܡܢܬܝܐ ܒܝܗܒܐ ܡܢܬܝܬܐ ܙܒܢܢܝܬܐ ܝܠܗ، ܪܒܐ ܟܪܝܬܐ ܝܠܗ. ܡܢܬܝܐ ܩܡ ܡܬܚܬ ܚܕ ܡܢܕܝ ܪܒܐ ܟܪܝܬܐ. ܠܐ ܗܘܝܐ ܗܡܙܡܬܐ ܕܡܫܝܚܐ ܦܝܫܐ ܬܪܝ. ܐܡܪܐ ܝܠܗ بدوني لا تستطيعون أن تفعلوا أي شيء. ܟܘ ܡܢܕܝ. ܒܘܬ ܗܕܟܐ ܓܪܓ ܒܟܠ ܫܘܠܐ ܕܥܒܕܚ ܠܗ ܒܢܚ ܠܗ ܒܡܫܝܚܐ ܩܕ ܡܢܬܝܚ. ܡܢܕܝ ܕܬܪܝ ܕܐܟܝ ܒܬ ܩܪܡܚ ܠܣܛܢܐ. ܠܒܫܚ ܟܟ̈ܐ ܕܐܠܗܐ ܟܡܠ. ܘܐܗܐ ܝܠܗ ܓܘ ܦܣܝܢ ܒܪܝܟܐ ܦܠܛܝܬܘܢ ܠܗ. ܓܘ ܐܦܣܝ̈ܐ ܝܠܗ، ܩܦܠܐܘܢ 6 ܘܓܪܓܐ 11. ܩܡܘܕܝ؟ ܩܕ ܡܨܚ ܟܠܚ ܕܪܩܘܒܠ ܠܒܐ ܕܣܛܢܐ. ܠܒܫܚ ܟܟ̈ܐ ܩܕ ܡܨܚ ܟܠܚ ܕܪܩܘܒܠ ܠܒܐ ܕܣܛܢܐ. Put on whole armor of God. Put on، ܐܝ ܡܕܝ ܒEnglish ܕܐܡܪܢܗ ܣܒܒ ܐܝܬܢ ܒܬܪ ܡܢ ܚܕ ܫܘܝܐ ܝܠܗ ܦܘܪܫܘܢܝܐ. ܐܝܬܢ ܚܕܟܡܐ ܟܟ̈ܐ ܝܠܗ ܫܚܠܐ، ܘܚܕܟܡܐ ܟܟ̈ܐ ܝܛܥܢܚ ܠܗ. Okay؟ ܒܘܬ ܕܐܗܐ ܩܕ ܡܘܕܝ ܝܠܗ ܐܢ ܟܟ̈ܐ ܕܠܒܫܚ ܠܗ، ܡܘܕܝ ܝܠܗ ܐܢ ܟܟ̈ܐ ܕܛܥܢܚ ܠܗ. ܟܟ̈ܐ ܕܠܒܫܚ ܠܗ ܝܠܗ ܫܪܪܐ، ܫܪܪܐ، الحق، ܘܝܠܗ ܙܕܝܩܘܬܐ، البر، ܘܝܠܗ ܫܠܡܐ، السلام. ܐܢܐ ܟܟ̈ܐ ܝܠܒܫܚ ܠܗ. Okay؟ ܫܠܡܐ، ܫܪܪܐ، ܡܢܕܝ ܩܕܡܝܐ، ܐܢܝ ܟܬܝܒܐ ܠܗ. ܝܠܗ ܙܕܝܩܘܬܐ، البر، ܐܝܟ ܨܕܪܐ. ܝܠܗ ܫܠܡܐ، السلام، ܓܘ ܨܘܠܐ. ܩܕ ܗܡܙܡܚ ܒܬܪ ܗܕܟ ܢܝܚܐ ܢܝܚܐ ܥܠܝܗܝ. ܐܢܝ ܡܘܕܝ ܥܒܕܚ ܠܗ؟ ܐܢܝ ܠܒܫܚ ܠܗ. ܐܝܬܢ ܟܟ̈ܐ ܐܚܪ̈ܢܐ ܛܥܢܚ ܠܗ. ܠܐ؟ ܛܥܢܚ ܠܗ. ܒܐܡܪܐ ܝܠܗ: احملوا سلاح الله الكامل لكي تقاوموا في اليوم الشرير. ܫܩܘܠܘܢ ܟܟ̈ܐ ܕܐܠܗܐ كامل ܩܕ ܡܨܝܬܘܢ ܟܠܝܬܘܢ ܒܝܘܡܐ ܒܝܫܐ. Take unto you all the armor of God. ܬܠܬܐ ܡܢ ܕܐܢܝ ܟܟ̈ܐ ܝܠܒܫܚ ܠܗ ܘܬܠܬܐ ܛܥܢܚ ܠܗ. ܟܟ̈ܐ ܛܥܢܚ ܠܗ ܡܘܕܝ ܝܠܗ؟ ܝܠܗ ܗܝܡܢܘܬܐ، الإيمان، ܝܠܗ ܦܘܪܩܢܐ، الخلاص، ܣܢܘܪܬܐ ܕܦܘܪܩܢܐ، ܝܠܗ ܪܘܚܐ، الروح، ܣܝܦܐ ܕܪܘܚܐ. ܐܢܐ ܟܟ̈ܐ ܛܥܢܚ ܠܗ. ܗܕܝܐ ܦܝܫܠܗ ܟܠ ܟܡܐ ܡܢܝܢܐ؟ ܐܫܬܐ ܟܟ̈ܐ ܐܝܬܠܢ، ܐܫܬܐ. ܐܚܢܝ ܒܬ ܦܠܫܚ ܡܢ ܣܛܢܐ ܒܕܐܢܝ ܟܟ̈ܐ. ܒܬ ܦܠܫܚ ܒܫܪܪܐ، ܒܙܕܝܩܘܬܐ، ܒܦܘܪܩܢܐ، ܝܥܢܝ، ܘܒܬ ܦܠܫܚ ܒܗܝܡܢܘܬܐ، ܒܫܠܡܐ، ܘܒܪܘܚܐ، ܣܝܦܐ ܕܪܘܚܐ. ܗܕܝܐ ܐܟܐ ܒܐܡܪܐ ܝܠܗ، ܓܘ ܕܗܘ ܡܫܩܠܚ ܗܘ ܩܕܡܝܐ، ܝܠܗ ܫܪܪܐ، ܐܟܐ، ܠܒܘܫܘܢ ܟܠܗ ܙܝܢܐ ܕܐܠܗܐ ܕܡܨܝܬܘܢ ܟܠܝܬܘܢ ܐܝܡܢ ܕܐܬܐ ܝܘܡܐ ܒܝܫܐ، ܡܢ ܒܬܪ ܗܕܟ ܗܘܝܬܘܢ ܥܒܝܕܐ ܟܠ ܡܢܕܝ. ܒܐܡܪܐ ܝܠܗ ܐܝܡܢ ܕܐܬܐ ܝܘܡܐ ܒܝܫܐ. ܝܘܡܐ ܒܝܫܐ ܐܝܡܢ ܝܠܗ؟ ܩܡܘ ܒܣ ܚܕ ܝܘܡܐ ܐܝܬܢ ܒܝܫܐ؟ ܩܡܘ ܠܐ ܝܠܗ ܟܠܗ ܝܘܡܢ̈ܐ ܒܝܫܐ؟ ܝܥܢܝ ܣܛܢܐ ܦܠܚܐ ܒܝܗ؟ ܒܣ ܝܘܡܐ ܒܝܫܐ ܐܝܬܢ ܝܘܡܢ̈ܐ ܒܝܫܐ. ܠܐ؟ ܗܕܝܐ ܝܘܡܢ̈ܐ ܒܝܫܐ ܐܝܟܐ ܝܠܗ؟ ܓܘ ܐܦܣܝ̈ܐ ܠܐ ܩܪܝܬܘܢ ܕܝܠܗ ܒܐܡܪܐ ܕܒܚܘܢ ܥܕܢܐ ܣܒܒ ܝܘܡܢ̈ܐ ܒܝܫܐ ܝܠܗ. افتدوا الوقت لأن الأيام شريرة. أيام شريرة، ܟܠ ܐܢܝ ܝܘܡܢ̈ܐ ܕܒܚܝܐ ܝܠܗ ܣܛܢܐ ܦܠܚܐ. ܒܬܘܩܥ ܐܝܬ ܓܘܗ ܟܠ ܫܪ، ܝܥܢܝ، ܒܬ ܗܘܐ ܣܒܒ ܐܝܬ ܫܘܠ ܣܛܢܐ ܓܘܗ. ܒܣ ܝܘܡܐ ܒܝܫܐ ܐܝܢܝ ܝܠܗ؟ ܝܘܡܐ ܒܝܫܐ، اليوم الشرير ܐܝܢܝ ܝܠܗ؟ ܚܙܝܬܘܢ ܚܕ ܚܕ ܓܗܐ ܣܛܢܐ ܘܠܐ ܦܠܚܐ ܡܢܘܟ ܘܠܐ ܪܟܙܐ ܥܠܘܟ ܥܕܢܐ. تركيز، focus ܥܒܕܐ ܝܠܗ. ܥܒܕܐ ܝܠܗ focus ܡܢܘܟ، ܚܙܐ ܐܠܦܐ ܡܢܕܝܢ̈ܐ ܩܡ ܠܗ ܒܚܠܛܐ. ܬܓܒܘܪܬܐ ܟܠ ܡܢܕܝ ܨܦܝܝ ܗܘܐ، ܠܝܬ ܗܘܐ ܚܕ مشكلة، okay؟ ܚܙܐ ܟܠ ܡܢܕܝ ܚܪܘܠܗ، ܐܘܐ ܩܡ ܠܗ، ܐܘܐ ܚܪܘܠܗ، ܐܘܐ ܩܡ ܠܗ ܕܪܩܘܒܠܗ، ܘܐܘܐ ܡܢܕܝ ܒܝܬܘܬܐ ܗܘܐ ܠܗ ܗܘܝܐ، ܘܐܘܐ ܡܢܕܝ. ܚܙܐ ܥܕܢܐ ܕܝ ܣܛܢܐ ܘܠܐ ܪܟܙܐ ܥܠܘܟ. ܘܠܐ ܪܟܙܐ ܥܠܘܟ. ܝܥܢܝ ܡܢ ܟܘ ܡܢܕܝ ܒܬ ܗܘܐ ܡܢܕܝ. Okay؟ ܝܥܢܝ ܙܐ، ܗܕܝܐ ܡܢ ܚܕ ܡܬܠܐ، ܚܕ ܛܘܦܣܐ. ܗܕܝܐ ܐܝܘܒ، ܠܐ؟ أيوب. ܠܐ؟ أيوب. ܝܕܥܝܬܘܢ ܥܕܢܬ̈ܐ ܕܚܣܪܗ، ܐܝܬ ܗܘܐ ܠܗ ܚܝܘܢ̈ܐ ܪܒܐ، ܝܥܢܝ ܐܠܦܝ̈ܐ ܕܚܝܘܢ̈ܐ ܐܝܬ ܗܘܐ ܠܗ، ܐܝܬ ܗܘܐ ܠܗ ܡܢ ܐܪ̈ܥܐ، ܘܐܝܬ ܗܘܐ ܠܗ ܓܡܠ̈ܐ، ܘܐܝܬ ܗܘܐ ܠܗ ܬܘܪ̈ܝܬܐ. ܪܒܐ ܐܝܬ ܗܘܐ ܠܗ، ܝܥܢܝ ܐܢܝ ܚܝܘܢ̈ܐ، ܐܢܝ ܟܠܝܗܝ ܩܡ ܚܣܪܗ، ܘܚܣܪܗ 10 ܒܢܘܢ̈ܐ، ܫܒܥܐ ܐܘܪ̈ܙܐ ܘܬܠܬܐ ܒܟܬܬ̈ܐ. ܟܠ ܚܣܝܪ̈ܐ. ܝܕܥܝܬܘܢ ܐܢܐ ܝܘܡܐ ܬܚܡܢܝ ܒܝܗ، ܝܕܥܝܬܘܢ ܟܡܐ ܝܗܘܐ زمن، فترة، ܟܪܝܬܐ، ܝܕܥܝܬܘܢ ܝܥܢܝ ܟܡܐ؟ ܝܥܢܝ ܕܐܟܝ ܒܚܫܒ ܒܠܟܐ خلال ܚܕ ܫܒܬܐ، ܚܕ 10 ܝܘܡܢ̈ܐ، ܚܕ 12 ܝܘܡܢ̈ܐ. ܗܡܢܝܬܘܢ ܟܠܗ ܒܚܕ ܥܕܢܐ ܟܪܝܬܐ، ܒܠܟܐ ܐܢܐ ܚܘܫܒܢ ܠܝ ܒܠܟܐ خلال 2 ܣܥܬ̈ܐ ܝܗܘܐ. ܣܒܒ ܒܐܡܪܐ ܝܠܗ، ܐܝܓܗ ܕܚܕ ܪܥܝܐ ܐܬܐ ܠܗ، ܝܥܢܝ، ܒܪܥܝܐ ܩܡ ܥܪ̈ܒܐ، ܐܬܐ ܠܗ ܐܡܝܪܗ ܩܐ ܐܝܘܒ، ܐܬܐ ܠܗ ܚܕܟܡܐ ܐܢܫ̈ܐ ܩܡ ܫܩܠܝ ܠܗ ܡܢܝ. ܒܐܡܪܐ ܗܠ ܗܘ ܗܡܙܘܡܐ، ܐܬܐ ܠܗ ܚܕ ܐܚܪܢܐ، ܗܘ ܐܬܐ ܠܗ، ܝܥܢܝ ܚܫ ܗܘ ܗܡܙܘܡܐ، ܐܬܐ ܠܗ ܚܕ ܐܚܪܢܐ، ܗܘ ܐܬܐ ܩܡ ܓܡܠܗ مثلا. ܐܘܦ ܗܘ ܐܡܝܪܗ ܓܡܠܐ ܩܡ ܫܩܠܝ ܠܗ ܡܢܗ. ܐܡܝܪܗ ܚܫ ܗܘ ܗܡܙܘܡܐ، ܐܬܐ ܠܗ ܚܕ ܐܚܪܢܐ، ܗܘ ܐܬܐ ܠܗ ܩܡ ܬܘܪ̈ܝܬܐ ܩܡ ܫܩܠܝ ܠܗ ܡܢܗ. ܐܡܝܪܗ ܚܫ ܗܘ ܗܡܙܘܡܐ، ܐܬܐ ܠܗ ܚܕ ܐܡܝܪܗ ܒܢܘܢܘܟ 10 ܙܠܗ. ܟܠܗ، ܝܥܢܝ ܐܢܐ ܚܘܫܒܢ ܠܝ، ܝܥܢܝ احتمال ܝܘܡ ܫܒܬܐ خلال 3 ܣܥܬ̈ܐ. ܟܠܗ ܐܝܐ ܩܨܬ. ܝܢ ܒܐܡܪܐ ܚܫ ܗܠ ܗܘ ܗܡܙܘܡܐ. ܦܗܡܬ ܡܢܕܝ؟ ܐܟܐ ܠܐ ܝܠܗ ܣܛܢܐ ܩܝܡܐ ܥܒܕܐ حملة ܠܐܝܘܒ؟ ܠܐ، ܗܘ ܝܠܗ. ܝܠܗ ܬܪܟ ܐܟܐ ܒܝܘܡܐ ܒܝܫܐ. ܝܘܡܐ ܒܝܫܐ ܝܠܗ ܗܝ ܥܕܢܐ ܕܪܟܙ ܥܠ ܣܛܢܐ. ܒܬ ܗܕܟܐ ܐܝܢܐ ܡܢ ܣܒܒ ܣܛܢܐ ܝܗܘܐ ܡܘܕܝ؟ ܝܗܘܐ ܚܡܝܐ ܓܢܗ، ܝܥܢܝ ܒܐܟܠܬܐ. ܐܝܘܒ ܝܗܘܐ ܚܡܝܐ ܓܢܗ، ܠܐ؟ ܐܝܬ ܗܘܐ ܠܗ ܗܝ، ܝܥܢܝ، ܗܝܡܢܘܬܐ، ܝܗܘܐ ثابت. ܝܗܘܐ ܒܬ ܡܪܝܐ ܐܠܗܐ ܡܘܕܝ ܝܠܗ ܒܐܡܪܐ، ܗܝ ܥܕܢܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܩܡܘ ܡܢܕܝ ܨܦܝܝ ܦܪܩܠܟ ܡܢ ܡܪܝܐ، ܡܢܕܝ ܠܐ ܨܦܝܝ ܠܐ ܦܪܩܠܟ. ܗܝ ܥܕܢܐ ܡܨܝܐ، ܠܐ، ܗܝ ܥܕܢܐ ܡܨܝܐ. ܦܐ ܫܪܪܐ ܡܘܕܝ ܝܠܗ؟ ܝܥܢܝ ܚܕ مختصر ܐܡܪܢ ܗܘ ܕܝܠܗ ܒܐܡܪܐ: فاثبتوا منطقين أحقاءكم بالحق. ܐܪܩܠܘܢ، ܚܠܘܨܘܢ، ܚܨܘܟܘܢ ܒܝܕ ܫܪܪܐ. ܡܘܕܝ ܝܠܗ ܫܪܪܐ؟ حق ܡܘܕܝ ܝܠܗ؟ ܫܪܪܐ ܡܢܝ ܝܠܗ ܫܪܪܐ ܓܘ ܟܬܒܐ ܩܕܝܫܐ؟ ܐܠܗܐ. ܡܫܝܚܐ. ܡܫܝܚܐ. ܐܢܐ الحق ܡܢܝ، ܐܢܐ ܫܪܪܐ. ܗܘ ܝܠܗ ܫܪܪܐ. ܒܬ ܗܕܟܐ ܒܐܡܪܐ ܚܠܘܨܘܢ، ܚܨܘܟܘܢ. ܠܐ؟ ܒܝܕ ܫܪܪܐ. ܝܥܢܝ ܚܠܨܬ ܚܨܐ ܒܝܕ ܡܫܝܚܐ. ܐܝ ܕܟܬܐ، حزام. الحق، منطقوا أحقاءكم بالحق. ܐܝ ܕܟܬܐ. حزام، ܗܘ نطاق ܕܝܠܗ ܣܪܚ ܠܐܟܐ، ܠܐ؟ ܝܥܢܝ ܚܠܨܚ ܠܗ ܚܨܐ ܒܝܕ ܡܫܝܚܐ. ܡܢܝ ܙܐ ܝܠܗ ܓܪܫ ܫܪܪܐ، ܘܠܐ ܬܣܗܡ ܬܡܐ، ܘܠܐ، ܝܥܢܝ ܐܢ ܚܙܝܬܘܢ ܠܗ ܗܘ ܐܚܪܢܐ، ܐܟܐ نطاق ܝܗܘܐ ܐܘܠ. ܐܟܐ، ܥܣܟܪ̈ܐ ܩܕܡܬܐ، ܐܢܝ ܕܝܠܗ ܪܫ ܥܣܟܪܝܐ ܕܝܢ ܝܕܥܝ إنه ܐܝܬ ܚܕ نطاق ܝܠܒܫܚ ܠܗ ܩܕ ܗܘܚ ܚܠܘܨܐ، ܩܕ ܗܘܚ ܗܙܪ ܩܐ ܦܠܫܐ، ܗܘܚ ܚܠܘܨܐ ܠܐ ܪܦܝ. ܐܘܟܝ؟ ܦܐ ܫܪܪܐ ܝܠܗ ܚܒܪܐ ܕܡܪܝܐ. ܒܝܘܚܢܢ ܩܦܠܐܘܢ 17، ܓܪܕܐ 17 ܡܘܕܝ ܒܐܡܪܐ؟ ܒܐܡܪܐ ܝܠܗ ܡܫܝܚܐ ܨܠܘܝܐ ܝܠܗ، ܨܠܘܝܐ ܝܠܗ ܨܠܘܬܐ، ܒܐܡܪܐ ܝܠܗ، ܒܐܡܪܐ ܚܒܪܢܘܟ ܝܠܗ ܗܩܘܬܐ، ܩܕܫ ܠܗ ܒܚܒܪܢܘܟ. كلماتك، كلامك هو حق، قدسهم بالحق. ܦܐ حق ܝܠܗ ܚܒܪܐ ܕܡܪܝܐ. ܒܬ ܗܕܟܐ ܚܠܨܚ ܠܗ ܗܡܫܐ ܓܢܢ ܒܝܕ ܚܒܪܐ ܕܡܪܝܐ ܐܝܟܐ ܕܗܘܚ. ܐܘܟܝ؟ ܪܒܐ ܡܢ ܩܕܝܫ̈ܐ ܕܝܢ، ܝܥܢܝ، ܦܝܫܠܗܘܢ، ܝܥܢܝ، ܗܘܐ ܠܗܘܢ ܣܗܕ̈ܐ ܘܕܒܚ ܠܗܘܢ ܓܢܝܗܝ ܩܐ ܡܪܝܐ. ܟܠܗ ܐܢܝ ܝܗܘܘ ܚܠܝܨܐ، ܚܨܐ ܒܝܕ ܚܒܪܐ ܕܡܪܝܐ، ܒܝܕ ܫܪܪܐ. ܝܥܢܝ ܩܐ ܛܘܦܣܐ ܢܐܡܪ، ܩܕܝܫܬܐ ܫܡܘܢܝ ܝܠܗ، ܐܚܢܢ ܕܝ، ܝܥܢܝ، ܐܝܬ ܠܗ ܩܕܪ ܟܣܠܢ. قديسة شموني وأولادها. ܩܕܝܫܬܐ ܫܡܘܢܝ ܒܢܘܢ̈ܐ، ܠܐ؟ ܐܝܓܗ ܡܠܟܐ ܐܢܛܝܟܘܣ ܙܕܥ ܠܗ ܒܝܗ، ܘܒܥܐ ܥܒܕ ܠܗܘܢ جبر، ܝܢ ܬܢܓܐ، ܝܢ ܡܘܬ ܚܝܠܐ ܥܠܝܗܝ ܩܕ ܐܟܠܝ ܡܢ ܒܣܪܐ ܕܚܙܘܪܐ، ܘܕܒܚܬܐ ܕܡܩܪܒܐ ܠܗ ܩܐ ܨܢܡ̈ܐ. ܩܡ ܡܝܬܐ ܠܗ، ܐܡܝܪܗ ܩܐܠܝܗܝ: ܐܢ ܕܥܪܝܬܘܢ ܡܢ ܕܐܗܐ ܡܢܕܝ، ܝܥܢܝ ܒܬ ܝܗܒܢܘܟܘܢ ܪܒܐ، ܝܥܢܝ ܢܬܢܘܟܘܢ ܕܘܟܢ̈ܐ، ܫܘܦܢ̈ܐ ܨܦܝܝ. ܐܢܝ ܡܘ ܐܡܝܪܗ؟ ܐܡܝܪܗ: ܐܚܢܢ ܠܐ، ܚܣ ܠܗ ܐܚܢܢ، ܝܥܢܝ، ܪܚܩܢܚ ܡܢ ܦܘܩܕܢܐ ܕܡܪܝܐ. ܚܣ ܠܗ، ܠܐ؟ ܐܡܝܪܗ: ܒܬ ܥܒܕܢ ܗܕܟܐ ܘܗܕܟܐ ܒܝܘܟܘܢ. ܐܡܝܪܗ: ܡܐ ܒܥܝܬ؟ ܘܒܕܠܝܠ ܚܙܝ. ܫܘܪܐ ܠܗ ܒܢܣܪܐ، ܝܥܢܝ، ܝܕܥܝܬܘܢ ܒܢܘܢ̈ܐ، ܝܥܢܝ، ܝܡܐ ܟܐ ܚܙܝܐ ܒܢܘܢ̈ܐ، ܒܢܣܪܐ ܒܢܘܢ̈ܐ، ܫܘܪܐ ܠܗ ܕܩܕܘܩܐ ܒܪܘܢܗ، ܫܘܪܐ ܠܗ ܒܫܠܚܐ، ܘܚܕܟܡܐ ܒܩܠܝܐ، ܘܚܕܟܡܐ ܒܩܟܝܐ، ܝܥܢܝ، ܚܕܟܡܐ ܒܫܚܩܐ، سحق. ܐܝܢܐ ܐܢܝ ܩܡܘ ܫܡܘܢܝ ܠܐ ܝܗܘܐ ܒܕܝܪܐ؟ ܩܡܘ ܠܐ ܝܗܘܐ ܫܝܫܐ؟ ܩܡܘ؟ ܝܗܘܐ ܚܠܝܨܐ، ܝܗܘܐ ܚܠܝܨܬܐ ܓܢܗ. نطاق ܝܠܗ، ܝܥܢܝ ܝܗܘܐ ܚܠܝܨܬܐ ܓܢܗ ܚܨܗ ܒܝܕ ܡܢܝ؟ ܒܝܕ ܐܠܗܐ. ܝܗܘܐ ثبات ܕܗܘܐ ܠܗ، ܠܐ ܝܗܘܐ ܫܝܫܐ. ܫܒܥܐ ܟܠܗ ܩܡ ܩܕ ܩܕܝ ܠܗ ܩܡܘ؟ ܐܝ ܟܠܝܬܐ. ثبات، ܣܒܒ ܡܪܝܐ ܗܘܐ ܠܗ ܚܠܝܨܐ خلاص، ܗܘܐ ܠܗ ܡܢܗ، ܗܘܐ ܠܗ، ܝܥܢܝ، ܒܚܝܐ ܡܢ ܡܪܝܐ. ܐܢ ܗܘ ܒܚܝܐ، إذا كان الله معنا فمن علينا؟ ܡܢܝ ܒܬ ܗܘܐ ܥܠܢ؟ ܒܘܬ ܗܕܟܐ، ܐܢ ܗܘܚ ܡܢ ܡܪܝܐ، ܟܡܐ ܕܐܬܝ ܠܢ ܓܘܪ̈ܒܐ ܩܫܝ̈ܐ، ܬܪܝܫܝ ܠܢ، ܠܐ ܫܫܚ، ܟܠܚ. ܡܢܕܝ ܕܬܪܝ، ܦܠܫܐ، ܐܝܟ ܦܠܫܐ، ܩܕ ܡܘܫܚ ܠܗ ܝܠܗ ܙܕܝܩܘܬܐ، ܠܐ؟ ܐܡܪܢ ܐܘܐ ܙܕܝܩܘܬܐ، البر، ܐܝܐ ܠܒܫܬܐ، ܗܕܝܐ ܠܝܬܢ. ܒܣ ܩܕܡ ܕܠܒܫܝ ܗܘܘ ܐܘܐ درع، ܝܥܢܝ ܐܡܪܝ ܗܘܘ ܠܗ، ܫܪܝܢܐ ܕܙܕܝܩܘܬܐ، ܫܪܝܢܐ ܕܙܕܝܩܘܬܐ، ܟܬܒܐ ܩܕܝܫܐ ܓܘ ܦܣܝܐ ܐܡܪܐ ܝܠܗ. ܝܥܢܝ درع البر، درع البر، okay؟ فܐܚܢܝ ܓܪܓ ܐܝܟ ܦܠܫܐ ܡܢ ܣܛܢܐ ܕܝܠܗ ܚܕ ܡܢܕܝ ܠܐ ܡܬܚܙܝܢܐ، ܠܒܫܚ ܚܕ ܡܢܕܝ ܝܡܪܝ ܠܗ ܫܡܗ بر. ܓܪܓ ܚܡܚ ܠܗ ܨܕܪܢ ܒܝܬ ܙܕܝܩܘܬܐ، ܒܝܬ بر. ܩܡܘܕܝ ܓܪܓ ܚܡܚ ܠܗ؟ ܐܗܐ ܕܘܟܬܐ ܩܡܘܕܝ ܓܪܓ ܚܡܚ ܠܗ؟ ܝܕܥܝܬܘܢ ܐܗܐ ܕܘܟܬܐ ܪܒܐ ܐܢܢܩܝܬܐ ܝܠܗ، ܐܝܬ ܠܒܐ، ܐܝܬ ܠܢ، ܝܥܢܝ، ܐܗܐ ܕܘܟܬܐ ܚܡܝ ܗܘܘ ܠܗ ܩܡ ܒܘܫ ܙܘܕܐ ܡܢ ܓܪ̈ܐ ܕܡܚܝ ܗܘܘ، ܕܪܩܘܒܠ ܡܚܝ ܗܘܘ ܓܪ̈ܐ. ܐܝܐ. ܐܣܝܘ. ܡܝ ܐܡܪܝ ܠܗ؟ ܡܚܝ ܗܘܘ ܡܢ ܪܚܩܐ، ܐܝܐ ܕܘܟܬܐ ܚܡܝ ܗܘܘ ܠܗ، ܠܐ؟ ܠܐ؟ ܪܘܡܚܐ، ܪܘܡܚܐ ܓܘ ܪܘܡܚܐ، ܓܪ̈ܐ، ܟܠܗ، ܟܠܗ ܐܢܝ ܚܡܝ ܗܘܘ ܠܗ. ܒܘܬ ܗܕܟܐ، ܚܙܝܡܘܢ ܓܘ ܡܙܡܘܪܐ 95، 91 ܓܪܓܐ ܕ5 ܐܡܪܐ: ܠܐ ܙܕܥܚ ܡܢ ܚܫܟܐ ܕܠܝܠܐ، ܡܢ ܓܪܐ ܕܦܪܚ ܒܝܡܡܐ، ܓܪܐ، من سهم يطير في النهار. ܩܡܘ؟ ܐܝܓܗ ܕܗܘܚ ܠܒܝܫܐ ܐܘܐ بر، ܝܥܢܝ ܐܗܐ بر ܡܘܕܝ ܝܠܗ؟ ܬܐ ܗܡܙܡܚ ܒܬܪܗ، ܠܐ ܙܕܥܚ ܡܢܗ. ܠܐ ܙܕܥܚ ܡܢ ܣܛܢܐ ܐܝܓܗ ܕܡܚܐ ܐܗܐ ܩܫܬܐ، ܐܗܐ ܓܪܐ ܒܝܢ. ܐܗܐ بر ܕܝܢ ܙܘܡܐ ܙܕܝܩܘܬܐ ܕܝܢ ܐܡܪܐ ܠܘܟܘܢ، ܠܐ ܝܠܗ ܗܝ ܙܕܝܩܘܬܐ ܕܡܪܝܐ ܐܠܗܐ ܩܡ ܡܠܒܫ ܠܗ ܩܐܠܢ. ܠܐ ܝܠܗ ܒܝܬ ܡܫܝܚܐ ܝܫܘܥ. ܠܐ ܝܠܗ، ܠܐ ܝܠܗ ܒܣ ܕܐܗܐ ܗܡܙܘܡܐ. ܐܗܐ ܗܡܙܘܡܐ ܒܣ بر عملي. ܝܥܢܝ ܙܕܝܩܘܬܐ ܣܘܥܪܢܝܬܐ. ܝܢ بر عملي. ܡܚܙܚ ܠܗ ܚܕ ܡܢܕܝ ܒܦܘܠܚܢܐ، ܓܘ ܚܝܘܬܢ، ܠܐ؟ ܝܘܚ ܒܚܝܐ. ܡܚܙܚ ܩܕ ܝܘܚ ܒܪܝܪ̈ܐ، ܝܘܚ ܐܝܬܠܢ بر ܩܡ ܐܠܗܐ، ܝܥܢܝ ܒܚܝܐ ܝܘܚ ܚܒܪܐ ܕܡܪܝܐ ܡܩܕܝܠܗ. ܒܚܝܐ ܝܘܚ ܚܘܬ ܚܪܙܝܐ ܕܡܪܝܐ. ܡܐܟ ܡܢܝ، ܐܝܬ ܚܕ نموذج ܡܨܚ ܡܝܬܚ ܠܗ، ܩܕ ܒܘܫ ܡܝܬܚ أمثلة، ܩܕ ܒܘܫ ܚܕܟܡܐ ܗܘܐ، ܝܥܢܝ ܚܕ ܡܢܕܝ ܩܘܪܒܐ. ܡܐܟ ܡܢܝ، ܡܢܝ ܝܠܗ ܚܝܐ بر، ܡܢܝ ܝܠܗ ܚܝܐ ܙܕܝܩܘܬܐ، ܡܢܝ ܝܠܗ ܠܒܝܫܐ ܐܗܐ درع، ܐܗܐ درع البر. ܘܩܡ ܡܚܙܐ ܠܗ، ܗܠܒܬ ܟܠܗ ܩܕܝܫ̈ܐ، ܒܣ ܒܬ ܡܝܬܚ ܝܘܣܦ. ܝܘܣܦ ܡܨܪܝܐ. ܝܥܢܝ ܬܡܐ ܕܐܟܝ ܡܚܐ ܣܛܢܐ ܓܪܘܗ، ܕܐܟܝ ܡܚܐ ܠܗ. ܓܪܘܗ ܕܡܚܐ ܠܗ ܣܛܢܐ، ܠܐ ܝܠܗ ܐܡܪܝ ܩܐܠܘܟܘܢ ܐܝܟ ܡܝܣܝ، أسلحة ܠܐ ܝܠܗ تقليدية، ܝܠܗ ܪܘܚܢܝܐ. ܡܘ ܥܒܕ ܠܗ؟ ܕܐܟܝ ܒܥܐ ܠܗ ܡܚܐ ܠܗ ܣܛܢܐ ܩܐ ܝܘܣܦ ܕܓܪܐ؟ ܒܐܘܪܚܐ ܕܚܕ ܒܟܬܐ. ܒܐܘܪܚܐ ܕܚܕ ܒܟܬܐ. ܒܟܬܐ ܕܦܘܛܝܦܪ، ܠܐ؟ ܚܕ ܒܟܬܐ ܒܥܝܐ ܫܗܘܬ ܠܗ ܥܠܘܗ، ܒܟܬܐ ܕܩܪܝܬܘܢ ܠܗ ܟܠܗ قصة ܕܝܘܣܦ. ܒܥܐ ܠܗ قد ܥܒܕ ܒܝܫܘܬܐ ܡܢܗ. ܝܥܢܝ ܣܛܢܐ ܡܚܐ ܠܗ ܚܕ سهم ܠدرع ܕܝܘܣܦ، ܚܕ ܓܪܐ ܡܚܝܐ ܠܗ ܠܨܕܪܐ ܕܝܘܣܦ، ܣܛܢܐ ܒܐܘܪܚܐ ܕܒܟܬܐ، ܐܝܢܐ ܡܢ ܣܒܒ ܝܘܣܦ ܝܗܘܐ ܠܒܝܫܐ ܐܗܐ بر، ܒܪܝ ܝܗܘܐ ܝܘܣܦ، ܝܘܣܦ ܡܨܪܝܐ، ܘܐܠ ܐܗܐ درع ܝܗܘܐ ܠܒܝܫܗ، ܠܐ ܡܨܐ ܠܗ ܗܘ ܓܪܐ ܥܒܕ اختراق، ܝܥܢܝ ܥܒܪ. ܚܕ ܪܫܐ ܡܘ ܐܡܝܪܗ؟ ܣܒܒ ܝܗܘܐ ܚܝܠܢܐ، ܝܗܘܐ ܒܪ. ܚܣ ܠܗ ܕܐܢܐ ܥܒܕܢ ܫܪ، ܝܥܢܝ ܒܝܫܬܐ ܩܐ ܡܪܝܐ، ܠܐ ܡܨܐ ܠܗ. ܒܪ ܝܗܘܐ. ܐܝܢܐ ܠܐ ܗܘܚ أبرار، ܝܥܢܝ ܠܐ ܗܘܚ ܐܗܐ درع ܠܐ ܫܩܠܗ، ܚܕ ܪܫܐ ܣܛܢܐ ܡܨܐ ܒܝܗ ܗܡܢܝܬ. Okay؟ ܘܗܕܟܐ ܐܗܐ ܟܟܫ ܓܪܓ ܠܐ ܫܩܠܗ. ܕܬܠܬܐ ܝܠܗ، ܐܡܪܝ ܩܐܠܘܟܘܢ، ܫܠܡܐ، ܠܒܫܚ، ܐܡܪܐ ܠܒܘܫܘܢ، ܚܠܘܨܘܢ ܐܩܠܬܘܟܘܢ، ܐܩܠܬܘܟܘܢ ܒܡܫܚܕܬܐ ܕܐܘܢܓܠܝܘܢ ܕܫܠܡܐ. حاذين أرجلكم باستعداد إنجيل السلام. ܝܥܢܝ ܡܘܕܝ ܝܠܗ حاذين أرجلكم باستعداد إنجيل السلام؟ ܝܥܢܝ ܡܘܕܝ ܝܠܗ ܚܠܨܚ ܐܩܠܬܢ ܡܢ ܐܘܢܓܠܝܘܢ ܕܫܠܡܐ؟ ܐܗܐ ܟܟܐ ܕܬܠܬܐ ܡܘܕܝ ܝܠܗ ܝܥܢܝ؟ ܒܥܝܚ ܚܕ ܡܢܘܟܘܢ ܗܡܙܡ ܚܕ ܡܢܕܝ ܟܪܝܐ؟ ܒܥܝܚ ܚܕ ܡܢܘܟܘܢ ܐܡܪ ܚܕ ܡܢܕܝ؟ تبشير. ܚܝܬ، ܒܣ ܡܓܡܥ. ܝܥܢܝ ܡܫܚܕܚ ܒܝܬ ܫܠܡܐ، ܗܠܒܬ ܫܠܡܐ ܡܢܝ ܝܠܗ ܫܠܡܐ؟ ܗܘ ܡܫܝܚܐ، ܐܢܐ السلام، ܐܢܐ ܝܘܢ ܫܠܡܐ ܐܡܪܐ ܝܠܗ، ܗܘ ܝܠܗ ܫܠܡܐ، ܡܫܝܚܐ ܝܠܗ. ܡܫܝܚܐ ܝܠܗ ܫܠܡܐ، ܡܫܚܕܚ ܒܕܐܗܐ ܫܠܡܐ، ܟܠ ܕܘܟܬܐ ܕܗܘܚ. ܡܫܚܕܚ ܠܐ ܝܠܗ ܡܥܢܝܐ ܒܣ ܐܙܠܚ ܗܡܙܡܚ ܠܗܘܢ. ܡܫܚܕܚ ܝܥܢܝ ܚܝܢ ܐܗܐ ܫܠܡܐ، ܝܠܗ ܡܫܝܚܐ، ܚܝܢ ܡܚܙܢ ܓܘܗ، ܓܘ ܟܠ ܕܘܟܬܐ ܕܝܘܢ. ܘܫܢܢ. ܣܒܒ ܐܝܓܗ ܕܫܢܚ ܫܠܡܐ ܒܐܙܠܐ ܝܘܚ ܠܐܪ̈ܥܬܐ ܕܕܫܡܢ. ܐܪ̈ܥܬܐ ܕܕܫܡܢ ܡܢܝ ܝܠܗ؟ ܣܛܢܐ. ܟܠ ܐܪܥܐ ܕܠܐ ܝܠܗ ܕܒܐ ܠܡܫܝܚܐ، ܕܐܝܬܢ ܓܘܗ ܚܫܟܐ ܘܙܠܘܡܝܐ ܘܦܘܠܬܐ ܘܠܝܬ ܚܘܒܐ ܘܣܢܝܬܐ ܘܣܩܕܬܐ، ܝܠܗ ܐܪܥܐ ܕܕܫܡܢ. ܓܪܓ ܐܗܐ ܫܠܡܐ ܡܡܛܢ ܠܗ. ܓܪܓ ܓܪܒܚ ܚܠܨܚ ܐܩܠܬܢ ܒܫܠܡܐ، ܝܥܢܝ ܫܢܚ ܠܗ ܐܗܐ ܫܠܡܐ. ܡܫܚܕܚ ܒܘܬ ܡܫܝܚܐ، ܒܘܬ ܚܘܒܐ ܕܡܫܝܚܐ، ܫܢܚ. ܐܝܬܢ ܚܕ ܗܡܙܡܬܐ ܝܐܡܪܗ ܐܫܥܝܐ، ܐܫܥܝܐ ܢܒܝܐ ܝܐܡܪܗ، ܪܒܐ ܒܣܡܬܐ ܝܠܗ. ܒܠܟܐ ܓܘ ܩܦܠܐܘܢ 52 ܝܠܗ، ܒܐܡܪܐ ܝܠܗ: ܟܡܐ ܫܦܝܪ̈ܢܐ ܝܠܗ ܐܩܠܬ̈ܐ ܕܡܫܚܕܢ̈ܐ ܥܠ ܛܘܪ̈ܢܐ. ما أجمل أقدام المبشرين على الجبال. ܡܘܕܝ ܝܠܗ ܒܐܡܪܐ؟ ܡܕܥܝܢܐ، ܡܫܡܥܢܐ ܕܫܠܡܐ، ܘܡܫܚܕܢܐ ܒܛܒܬܐ، ܘܡܫܡܥܢܐ ܒܦܘܪܩܢܐ. زين؟ ܝܥܢܝ، ܐܝ ܒܐܫܥܝܐ ܒܐܡܪܐ ܪܘܚܐ ܕܡܪܝܐ ܝܠܗ ܗܡܙܘܡܐ. ܝܥܢܝ، ܪܒܐ ܡܢܕܝ ܫܦܝܪܐ ܝܠܗ. ܐܠܗܐ ܚܙܐ ܠܗ ܚܕ ܡܢܕܝ ܪܒܐ ܫܦܝܪܐ. ܐܝܓܗ ܕܚܙܐ ܚܕ ܫܢܘܝܐ ܚܒܪ̈ܢܐ ܕܝܗ. ܐܝܓܗ ܕܚܕ ܚܙܐ ܒܚܝܐ ܚܒܪ̈ܢܐ ܕܝܗ، ܟܠ ܕܘܟܬܐ ܕܝܠܗ. ܐܝܓܗ ܕܚܙܐ ܩܕ ܐܢ ܚܒܪ̈ܢܐ ܝܠܗ ܟܪܣܐ ܓܘ ܟܠܗ ܕܘܟܢ̈ܐ. ܚܕ ܡܢܕܝ ܪܒܐ ܫܦܝܪܐ، ܒܐܡܪܐ ܝܠܗ ܟܡܐ ܢܚܘܡܐ ܝܢܐ. ܐܝܓܗ ܩܐ ܟܠ ܚܕ ܡܢܢ ܐܟܐ، ܒܥܝܢܐ ܝܘܚ ܡܪܝܐ، ܟܡܐ ܢܚܘܡܐ ܝܢܐ ܐܩܠܬ̈ܘܟ، ܐܝܓܗ ܕܡܫܚܕܬ ܫܠܡܐ، ܐܝܓܗ ܕܡܟܪܙܬ ܒܦܘܪܩܢܐ، ܐܝܓܗ ܕܡܫܡܥܬ ܒܛܒܬܐ، ܝܥܢܝ ܡܫܚܕܬ ܒܛܒܬܐ ܘܡܟܪܙܬ ܒܚܒܪܐ ܕܡܫܝܚܐ ܘܦܘܪܩܢܐ. Okay؟ ܩܐ ܟܠ ܚܕ ܡܢܢ ܝܠܗ ܗܡܙܡܬܐ. ܘܕܐܗܐ ܡܪܝܐ ܚܕܐ، ܩܕ ܗܘܚ ܗܕܟܐ، ܘܩܕ ܫܩܠܚ ܠܗ ܐܝܟ ܚܕ رسالة ܩܐܠܢ. ܫܟܬ ܐܚܪܢܐ ܕܐܡܝܪܢ ܫܩܠܚ ܠܗ، ܝܠܗ ܗܝܡܢܘܬܐ، الإيمان، درع الإيمان، ܠܐ؟ ܝܢ ܡܛܠܐ ܕܗܝܡܢܘܬܐ. ܩܡܘ ܐܗܐ ܟܟܐ ܟܐ ܛܥܝܢ ܗܘܐ ܠܗ ܥܣܟܪ، ܡܢܝ ܝܕܥ ܡܢܘܟܘܢ؟ ܩܡܘ ܟܐ ܛܥܝܢ ܗܘܐ ܠܗ، ܝܥܢܝ ܚܕ soldier؟ ܨܝܕܐ، أرمحة ܘܢ. ܗܐ؟ صيد، رماح ܘܢ. ܗܐ. ܐܝ ܩܐ ܚܡܝܬܐ ܝܠܗ ܐܘܐ. ܐܗܐ ܐܘܐ ܝܠܗ ܩܐ ܚܡܝܬܐ، ܡܚܕܘܐ ܝܠܗ، ܝܠܗ ܐܘܐ، ܐܝ؟ ܗܐ؟ ܚܝܐ. ܐܕܝܐ ܡܘܕܝ ܝܠܗ ܦܘܪܫܘܢܝܐ ܒܝܠ ܕܐܘܐ ܘܒܝܠ ܕܐܘܐ؟ ܐܘܐ ܐܝܬܠܗ، ܝܥܢܝ، ثابت ܝܠܗ، fast ܝܠܗ ܠܐܟܐ. ܐܘܐ ܠܐ، ܚܕ ܡܢܕܝ ܐܚܪܢܐ. ܐܘܐ ܡܛܠܐ، ܝܥܢܝ ܡܛܠܐ ܕܗܝܡܢܘܬܐ، ܝܥܢܝ ترس، ܐܘܐ ترس الإيمان، ܐܘܐ ܝܠܗ متحرك. ܝܥܢܝ ܡܢ ܐܝܓܗ ܕܐܬܝܐ ܠܝ ܪܘܡܚܐ ܡܨܢ ܡܓܘܓܢ، ܡܨܢ ܡܓܘܓܢ. ܐܝܬ ܒܝ مرونة، ܣܢܕܝ. ܡܢ ܐܝܓܗ ܕܐܬܝܐ ܐܢܐ ܡܨܢ ܡܓܘܓܢ. ܒܘܬ ܗܕܟܐ ܡܪܝܐ ܐܠܗܐ ܓܘ ܡܙܡܘܪܐ ܡܘܕܝ ܝܠܗ ܒܐܡܪܐ؟ الله هو ترس للمحتمين به. ܐܠܗܐ ܝܠܗ ܣܟܪܐ ܩܐ ܕܐܢܝ ܕܚܡܝ ܒܝܗ، ܦܝܫܝ ܚܘܡܝܐ ܒܝܗ. ܠܐ؟ ܝܠܗ ܓܘ ܚܠܛܐ ܓܘ أمثال. ܗܝ ܛܠܬܐ ܕܚܝ̈ܐ ܚܙܝܐ ܠܝ. ܩܦܠܐܘܢ 3 ܘܓܪܓܐ ܕ5. ܓܘ أمثال ܝܠܗ. سفر ܕܡܬܠ̈ܐ. ܝܠܗ ܣܟܪܐ ܩܐ ܕܐܢܝ ܕܚܡܝ ܒܝܗ، هو ترس للمحتمين به. ܘܬܐ ܐܚܢܢ ܐܝܓܗ ܕܝܘܚ ܐܘܐ ܛܥܝܢܐ، ܝܥܢܝ، ܐܝܟ ܛܥܝܢܐ، ܐܝܟ ܦܝܫܐ ܚܘܡܝܐ ܬܚܘܬ ܓܘܠܦܢܐ ܕܡܪܝܐ. ܘܗܘ ܕܗܘܐ ܬܚܘܬ ܓܘܠܦܢܐ ܕܡܪܝܐ، ܡܢ ܐܝܓܗ ܕܣܛܢܐ ܡܚܐ ܠܗ، ܟܠ ܡܚܐ ܠܗ، ܗܝ ܥܕܢܐ ܡܘ ܒܬ ܗܘܐ؟ ܗܝ ܥܕܢܐ ܗܘܐ ܠܗ ܚܡܝܐ. ܗܘܐ ܠܗ ܚܡܝܐ، ܒܬ ܕܐܟܝ؟ ܦܘܪܩܢܐ، الخلاص. ܦܘܪܩܢܐ. ܠܐ؟ ܡܘܕܝ ܐܡܪܚ ܠܗ ܒܥܪܒܝ ܐܝܐ؟ ܚܘܕܐ. ܐܡܪܚ ܠܗ ܚܘܕܐ ܕالخلاص. ܚܘܕܐ ܝܠܗ ܫܠܘܐ ܠܗ. ܘܒܣܘܪܬ ܐܡܪܚ ܠܗ ܣܢܘܪܬܐ. ܣܢܘܪܬܐ ܕܪܫܐ. ܣܢܘܪܬܐ ܕܪܫܐ. ܠܐ؟ ܐܗܐ ܣܢܘܪܬܐ ܕܪܫܐ ܡܘܕܝ ܝܠܗ؟ ܚܘܕܐ ܕالخلاص. ܝܥܢܝ ܝܠܗ ܚܕ ܡܢܕܝ ܐܢܐ ܐܝܬ ܠܝ يقين، ܚܕ ܐܝܬܘܬܐ، ܝܥܢܝ يقين، ܩܕ ܐܢܐ ܒܥܒܪܐ ܠܚܦܫܐ، ܐܝܬ ܠܝ ܗܘ ܗܝܒܝ، ܩܕ إنه ܐܢܐ ܒܬ ܩܪܡܢ ܒܚܦܫܐ. ܝܥܢܝ ܐܢ ܒܥܒܪܐ بروح الفوز، إنه ܐܢ ܐܢܐ ܒܥܒܪܐ ܠܐ ܝܕܥܢ. ܝܥܢܝ ܐܗܐ ܗܡܙܡܬܐ ܕܝܠܗ ܒܐܡܪܐ ܠܒܘܫܘܢ، ܝܥܢܝ ܐܢ ܫܩܘܠܘܢ ܣܢܘܪܬܐ ܕܪܫܐ، ܝܠܗ ܩܐ ܚܕ ܐܢܫܐ ܕܝܠܗ ܗܘܝܐ ܓܢܗ ܬܪܝ ܘܕܝܠܗ ܒܚܝܐ ܡܢ ܡܪܝܐ ܘܕܝܠܗ ܡܪܝܐ ܓܘܗ. ܝܥܢܝ ܝܠܗ ܒܬ ܒܥܝܐ ܠܐܠܗܐ. ܐܝܓܗ ܕܗܘܐ ܐܗܐ ܐܢܫܐ ܕܝܠܗ ܒܬ ܒܥܝܐ ܠܐܠܗܐ، ܠܒܫ ܠܗ ܐܗܐ، ܝܥܢܝ ܐܗܐ ܝܠܗ ܡܥܢܝܘܗ، ܐܢܐ ܒܥܒܪܐ ܝܘܢ ܕܐܗܐ ܦܠܫܐ، ܒܥܒܪܐ ܝܘܢ ܕܐܗܐ ܦܠܫܐ ܘܐܢܐ ܩܪܝܡܐ، ܠܐ ܙܕܥܢ. ܝܥܢܝ ܠܐ إنه ܐܢܐ مثلا ܐܝܬ ܪܒܐ ܗܕܝܐ ܒܩܪܬ ܠܗ، ܬܐܡܪ، ܐܢܐ ܠܐ ܝܕܥܢ، ܐܢܐ ܒܬ ܐܙܠܢ ܡܠܟܘܬܐ، ܒܬ ܐܙܠܢ ܦܪܕܝܣܐ، ܒܬ ܐܙܠܢ جهنم، ܠܐ ܝܕܥܢ. ܠܐ ܚܕ، ܝܥܢܝ ܡܥܢܝܐ ܐܬܝ ܠܐ متأكد، فإذا ܐܝ ܗܡܙܡܬܐ ܠܐ ܝܠܗ ܩܐ ܕܐܗܐ، ܦܗܡܬ؟ ܐܝ ܝܠܗ ܕܗܘ ܕܝܠܗ ܦܪܝܩܐ، ܕܗܘ ܕܝܠܗ متأكد ܐܢܐ ܕܘܟܬܝ ܝܠܗ ܡܠܟܘܬܐ، ܦܪܩܬܐ ܝܠܗ ܙܠܬܐ. ܠܐ؟ ܝܥܢܝ متأكد ܝܘܢ ܐܢܐ ܐܠܗܐ ܗܘܠܗ ܦܪܩ ܠܝ، ܡܫܝܚܐ ܗܘܠܗ ܦܪܩ ܠܝ، ܘܗܘܠܗ ܦܪܩ ܠܝ ܟܠ ܝܘܡ، ܘܒܬ ܦܪܩ ܠܝ ܡܢ ܕܐܬܐ، ܕܥܬܝܕ. خلاص نهائي. ܠܐ؟ ܟܠܢܐܝܬ ܕܝܗ ܝܠܗ ܩܐ ܕܐܗܐ. ܒܘܬ ܗܕܟܐ ܐܢܝ ܓܪܓ ܗܘܐ ܠܢ ܐܢܐ ܡܢܕܝܢ̈ܐ، ܓܪܓ ܗܘܐ ܠܢ ܘܠܒܫܚ ܠܗ ܐܗܐ ترس، ܐܗܐ ܝܢ ܐܟܠܬܐ، ܐܗܐ ܚܘܕܐ، ܐܗܐ ܚܘܕܐ ܟܐ ܚܡܝܐ ܐܗܐ ܪܫܐ، ܐܗܐ ܪܫܐ ܟܐ ܚܡܝܐ ܠܗ. ܘܓܘ ܪܫܐ ܡܘ ܐܝܬܢ؟ ܐܝܬܢ ܠܐܟܐ فكر، ܬܚܡܢܬܐ، عقل. ܓܘ ܕܐܗܐ ܬܚܡܢܬܐ ܚܕ ܓܗܐ ܣܛܢܐ ܐܟܐ ܟܐ ܦܠܫ ܡܢܢ ܠܐܟܐ. ܒܝܬ ܬܚܡܢܝܬ̈ܐ ܦܠܫ ܡܢܢ. ܠܐ، ܬܚܡܢܝܬ̈ܐ ܚܪܒܐ حتى ܕܐܟܝ ܗܘܐ. ܘܩܕܝܫ ܩܕܫܝܢ ܕܘܟܢ̈ܐ ܠܐܟܐ، ܚܙܝܬ ܡܥܒܪ ܚܕܟܡܐ ܬܚܡܢܝܬ̈ܐ ܪܒܐ ܣܪܝܐ. ܟܐ ܦܠܫ ܐܘܦ ܠܐܟܐ، ܝܥܢܝ ܚܙܝܬ ܓܢܘܟ ܐܝܢܐ ܠܝܬ ܠܟ، ܒܫܘܚܐ، ܒܫܘܠܐ، ܘܦܠܫܐ ܡܢ ܚܕ مثلا، ܚܕ ܩܡ ܐܡܪ ܠܝ ܟܡܐ ܗܕܟܐ، ܗܢ ܗܕܟܐ ܐܡܝܪ ܠܗ، ܕܐܟܝ ܠܐ ܩܡ ܫܠܘܡ ܠܗ. ܘܐܬ ܓܘܡܪܐ مثلا، ܠܐ؟ ܟܐ ܦܠܫ ܗܕܟܐ ܡܢܢ. ܒܘܬ ܐܗܐ ܟܐ ܕܪܚ ܠܗ ܚܘܕܐ، ܐܗܐ ܚܘܕܐ ܟܐ ܕܪܚ ܠܗ، ܩܕ ܐܠܗܐ، ܝܥܢܝ، ܦܘܪܩܢܐ ܝܠܗ، ܩܕ ܐܠܗܐ ܚܡܐ ܠܗ ܐܢ ܬܚܡܢܝܬ̈ܐ ܒܝܫ̈ܐ ܚܪܒܐ ܕܣܛܢܐ ܙܪܥ ܠܗ ܓܘܗ. ܟܟܐ ܐܚܪܢܐ ܝܠܗ ܣܝܦܐ ܕܪܘܚܐ، سيف الروح. ܐܘܐ ܟܟܐ ܕܐܫܬܐ ܝܠܗ، ܝܠܗ ܚܪܝܐ ܝܠܗ، ܗܕܝܐ ܚܙܐ ܠܢ. ܟܠ ܐܢܐ ܟܟ̈ܐ ܐܚܪ̈ܢܐ ܕܐܡܝܪܝ ܠܝ، ܚܡܫܐ، ܡܘ ܥܒܕܚ ܒܝܗ؟ ܟܠܗ ܚܡܚ ܦܓܪܢ ܒܝܗ. ܝܥܢܝ، ܟܠܗ ܩܐ ܚܡܝܬܐ ܝܠܗ. ܚܡܚ ܦܓܪܢ ܒܝܗ. ܣܝܦܐ ܡܘ ܥܒܕܚ ܒܝܗ ܣܝܦܐ؟ ܚܡܝ ܪܘܚ. ܡܘ ܥܒܕܚ ܣܝܦܐ؟ ܠܐ، ܠܐ ܩܛܠܚ ܐܚܢܝ، ܒܣ ܝܥܢܝ، دفاع. ܝܥܢܝ ܦܠܫܚ. ܝܐ، ܥܒܕܚ ܗܕܟܐ ܒܝܗ، ܦܠܫܚ. ܐܢܐ ܐܚܪ̈ܢܐ ܟܠܗ مثلا ܚܡܝ ܣܟܪܐ ܘܡܛܠܐ، ܐܢܐ ܟܠܗ ܚܡܚ. ܒܣ ܣܝܦܐ ܟܐ ܩܝܡܢ ܦܠܫܐ ܒܝܗ، ܠܐ؟ ܩܡܘܕܝ؟ ܒܬ ܣܝܦܐ ܒܬ ܗܘܐ ܠܢ ܡܘ؟ غالبوت، انتصار. ܒܬ ܣܝܦܐ ܒܬ ܩܪܡܢ ܥܕܢܐ. ܘܠܐ ܣܝܦܐ، ܐܚܟܝ ܩܡܬܢ، ܠܐ ܡܪܐ ܒܣ ܕܐܗܐ ܣܝܦܐ. ܣܝܦܐ ܕܪܘܚܐ ܡܘܕܝ ܝܠܗ؟ ܚܒܪܐ ܕܡܪܝܐ. ܚܒܪܐ ܕܡܪܝܐ ܝܠܗ، ܐܡܪܢ ܣܝܦܐ ܕܪܘܚܐ ܝܠܗ ܚܒܪܐ ܕܡܪܝܐ. ܒܘܬ ܗܕܟܐ ܒܬ ܣܝܦܐ ܒܝܗܒܠ ܠܢ غالبوت. ܐܢܝ ܐܚܪ̈ܢܐ ܟܠܗ. ܡܐ ܚܡܬ ܠܗ ܐܚܪܢܐ ܫܩܠ ܩܪܒܢܬܐ، ܐܘܟܝ؟ ܗܕܝܐ ܡܫܝܚܐ ܓܘ ܒܪܝܐ. ܒܪܝܐ ܝܘܡܝܢ، ܦܠܫܐ ܪܘܚܢܝܐ، ܐܘܟܝ؟ ܦܠܫܐ ܪܘܚܢܝܐ، ܒܪܝܐ ܝܠܗ رمز للمكان، ܝܥܢܝ ܚܕܟܬܐ ܠܐ ܥܝܕܝܬܐ. ܡܫܝܚܐ ܦܠܫܐ ܝܠܗ ܦܠܫܐ ܪܘܚܢܝܐ ܬܡܐ. ܡܘܕܝ ܡܪܐ ܣܛܢܐ؟ ܦܠܫܐ ܡܢܗ ܒܬܚܡܢܝܬ̈ܐ، ܒܟܬܒܐ ܩܕܝܫܐ، ܒܬܪܝ ܡܢܕܝܢ̈ܐ. ܟܬܝܒܐ ܝܠܗ ܗܕܟܐ، ܗܕܟܐ، ܗܕܟܐ. ܟܬܝܒܐ ܝܠܗ ܗܕܟܐ ܓܘ ܟܬܒܐ. ܡܫܝܚܐ ܫܡܪܐ ܝܠܗ، ܒܣ ܗܘ ܟܬܝܒܐ ܗܕܟܐ، ܗܕܟܐ. ܒܬ ܡܘܕܝ ܦܠܫ ܠܗ ܡܢܗ؟ ܒܬ ܚܒܪܐ. ܠܐ؟ ܩܡܘ ܡܫܝܚܐ ܕܝܠܗ ܡܨܐ ܝܗܘܐ ܡܠܐܟ̈ܐ، ܡܠܐܟ̈ܐ، ܐܡܪܚ ܡܠܐܟ ܣܠܝܡܢ، ܐܗܐ ܣܛܢܐ ܩܕ ܕܘܠܗ ܩܪܐ ܠܗ ܒܣ ܕܝܢ ܘܚܝܘܝܬܐ. ܡܨܐ ܝܗܘܐ. ܠܐ؟ ܐܚܢܢ ܝܗܘܐ ܚܒܪܐ ܕܚܠܘܝܬܐ ܡܦܠܚܚ ܠܗ، ܡܘ ܝܠܗ؟ ܕܪܘܢܐ. ܕܪܘܢܐ. ܕܪܘܢܐ ܓܘ ܣܘܪܝܐ. ܐܝ. ܣܬܝܟܦܢ. ܝܐ ܣܛ ܡܫܝܚܐ ܠܐ ܝܠܗ ܦܠܫܐ، ܠܐ. ܘܐܢ ܗܘܚ ܗܘܐ ܐܚܢܝ ܗܕܝܐ. ܐܚܢܝ، ܝܥܢܝ، ܓܪܒܚ ܗܘܐ ܡܦܠܚܚ ܗܘܐ ܣܝܦܐ، ܒܣ ܝܠܗ ܚܘܬ ܚܘܢܢ ܡܢ ܝܢܐ. ܐܝܟ ܒܪܢܫܐ. ܒܣ ܐܠܗܐ ܐܡܪܐ ܠܐ، ܠܐ ܡܦܠܚܬ. ܣܛܢܐ ܒܥܝ ܓܪܫ ܠܗ أسلحة تقليدية. ܐܬܝ ܠܐ ܦܠܫ أسلحة تقليدية، ܒܬ ܚܣܪܬ. ܦܠܫ ܒܬ أسلحة روحية ܩܕ ܩܪܡܐ، ܒܬ ܚܒܪܐ ܕܡܪܝܐ، ܘܒܚܙܝܬ ܐܝܓܗ ܕܡܫܝܚܐ ܫܘܪܐ ܠܗ ܡܦܠܘܚܐ ܬܪܝ ܓܗ̈ܐ ܬܠܬܐ ܓܗ̈ܐ ܚܒܪܐ ܕܡܪܝܐ، ܪܩ ܠܗ. ܪܩ ܠܗ ܩܡ ܫܢܘܩ ܠܗ. ܒܬ ܗܕܟܐ ܡܫܝܚܐ ܩܪܡ ܠܗ ܥܠܗ. ܘܟܕ ܡܫܝܚܐ ܝܗܘܐ ܨܝܡܐ ܘܟܦܝܢܐ ܘܨܗܝܐ ܗܪ ܠܐ ܡܨܐ ܠܗ ܡܢ، ܝܥܢܝ، ܚܕ ܡܢܕܝ ܐܚܪܢܐ ܗܡܙܡ ܒܣ ܚܙܝܡܘܢ. ܗܕܝܐ ܟܡܐ ܝܠܗ ܐܢ ܐܢܢܩܝܐ ܐܢܐ، ܝܥܢܝ ܒܓܕܝ، ܟܡܐ ܝܠܗ مهم ܐܢ أسلحة ܐܢܐ. ܠܐ؟ ܟܡܐ ܝܠܗ مهم ܐܢܢܩܝܐ ܒܓܕܝ. ܟܠ ܐܢܐ، ܟܠ ܡܙܝܬ ܗܘܐ ܠܗ، ܠܝܬ ܠܗ ܦܝܕܐ، ܟܠ ܠܝܬ ܠܗ ܦܝܕܐ، ܠܐ ܗܘܝ ܚܕ ܡܢܗ. ܗܘܠܗ ܗܪ ܓܘ ܐܓܪܬܐ، ܗܘܠܗ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܐܦܣܝ̈ܐ ܩܦܠܐܘܢ 6 ܘܓܪܓܐ ܕ18. ܟܠ ܐܢܝ ܟܟ̈ܐ ܠܝܬ ܠܗ ܦܝܕܐ ܐܢ ܠܐ ܗܘܝ ܚܕ ܡܢܕܝ ܡܢܗ. ܡܢܝ ܝܕܥ ܡܘܕܝ ܝܠܗ ܗܘ ܡܢܕܝ؟ ܢܗܪܐ ܨܠܘܬܐ. مصلين بكل صلاة. ܚܝܐ. مصلين بكل وقت. صلاة. بكل صلاة وطلبة. طلبة كل وقت في الروح. ܨܠܘܬܐ. ܨܠܘܬܐ، ܟܠ ܐܢܝ ܠܝܬ ܠܗ ܦܝܕܐ ܐܢ ܠܐ ܗܘܝܐ ܨܠܘܬܐ. ܨܠܘܬܐ، صلاة. ܙܐ ܡܢ ܡܢܝ ܒܐܡܪܐ؟ ܒܐܡܪܐ ܝܠܗ، ܨܠܝܡܘܢ ܒܪܘܚܐ ܒܟܠ ܙܒܢܐ، ܟܠܝܗܝ ܨܠܘ̈ܬܐ ܘܦܪܦܠܝܬ̈ܐ، ܗܕܟܐ ܗܘܝܬܘܢ ܒܥܒܕܐ. ܟܠܝܗܝ ܨܠܘ̈ܬܐ ܘܦܪܦܠܝܬ̈ܐ. ܗܕܝܐ ܨܠܘܬܐ ܠܐ ܝܠܗ ܚܕ ܩܛܥܐ ܡܢ ܟܟ̈ܐ. ܐܝܢܐ ܝܠܗ ܗܘ ܡܢܕܝ ܕܝܗܒܠ ܠܢ ܐܢ معنويات ܘܗܘ ܚܝܠܐ ܝܠܗ ܒܘܫ ܥܠܘܠ ܡܢ ܟܠܝܗܝ ܐܢܝ ܟܟ̈ܐ ܕܐܬܝ ܠܢ ܡܢ ܡܪܝܐ ܐܠܗܐ. ܣܒܒ ܟܐ ܩܨܪܐ ܝܘܚ ܗܡܙܘܡܐ ܡܢܗ ܘܠܐ ܡܢܗ. ܗܝ ܥܕܢܐ ܗܘ ܚܝܠܐ ܝܠܗ ܒܘܫ ܓܘܪܐ ܡܢ ܟܠܝܗܝ ܐܢܝ ܟܟ̈ܐ. ܗܝ ܥܕܢܐ direct ܡܢܗ، ܗܝ ܥܕܢܐ. ܦܗܡܬ ܕܐܟܝ؟ ܘܗܕܟܐ ܐܟܐ ܒܐܡܪܐ ܝܠܗ ܨܠܝܡܘܢ ܒܟܠ ܨܠܘܬܐ. ܟܠ ܨܠܘܬܐ ܡܘܕܝ ܝܠܗ؟ ܝܥܢܝ ممكن ܨܠܢ صلاة فردية ܓܘ ܒܝܬܐ، ܚܕܢܝܬܐ ܓܘ ܒܝܬܐ، ممكن ܨܠܢ ܓܘ ܥܕܬܐ ܠܐܟܐ ܣܓܝܐܢܝܬܐ، ممكن ܨܠܢ ܓܪܘܦܬ ܓܪܘܦܬ. ܡܐܟ ܕܝܘܬܘܢ ܓܘ ܩܡ ܐܚܬܝ ܝܘܕܚ ܐܚܢܝ، ܐܚܬܝ ܪܒܐ ܥܒܕܝ ܓܪܘܦܬ ܓܪܘܦܬ. ممكن ܗܘܐ ندوات، ممكن ܗܘܐ تراتيل، ܝܥܢܝ ܣܘܓܝܬ̈ܐ. ܟܠܗ ܬܚܡܢܬܐ ܕܨܠܘܬܐ ܝܠܗ ܒܘܪܟܬܐ، ܝܠܗ ܚܝܠܐ. ܟܠܗ ܬܚܡܢܬܐ ܕܨܠܘܬܐ ܝܠܗ ܪܒܐ ܨܦܝܝ. ܝܠܗ ܪܒܐ ܨܦܝܝ، ܝܠܗ ܚܕ ܡܢܕܝ ܩܕ ܡܨܚ ܥܒܕܚ ܠܗ. ܒܐܡܪܐ ܝܠܗ ܟܠ ܥܕܢܐ. ܟܠ ܥܕܢܐ. ܝܥܢܝ ܨܠܘܬܐ ܒܐܡܪܐ ܝܠܗ ܨܠܝܡܘܢ ܟܠ ܥܕܢܐ. ܝܥܢܝ ܡܘ، ܐܚܢܢ مع الأسف ܐܚܢܝ ܨܠܘܬܢ ܐܝܡܢ ܝܘܝܐ، ܐܝܓܗ ܕܝܠܗ ܡܪܥܐ، ܐܝܓܗ ܕܝܠܗ ܢܦܠܐ ܓܘ ܚܕ مشكلة، ܠܐ، ܐܝܬ ܚܕܟܡܐ ܨܠܝ، ܗܐ، ܠܐ ܡܢ، ܐܝܬ ܚܕܟܡܐ ܪܒܐ ܨܦܝܝ ܨܠܝ، ܒܣ ܐܢܝ ܗܡܙܡܚ ܒܣ ܕܐܢ ܪܒܐ، ܐܝܓܗ ܕܝܠܗ ܢܦܠܐ ܓܘ ܚܕ مشكلة، ܐܝܓܗ ܕܒܥܝܢ ܚܨܠܢ ܚܕ ܫܘܠܐ، ܐܝܓܗ ܕܒܥܝܢ ܚܨܠܢ ܚܕ شقة، ܐܝܓܗ ܕܒܥܝܢ ܚܨܠܢ إجازة سوق، ܘܗܕܟܐ ܡܢܕܝܢ̈ܐ. ܦܐ ܟܠܗ ܗܘ ܒܐܡܪܐ ܝܠܗ ܨܠܝܡܘܢ ܟܠ ܥܕܢܐ، ܟܠ ܥܕܢܐ، ܝܥܢܝ ܨܠܘܬܐ ܓܪܓ ܗܘܝܐ ܟܠ ܥܕܢܐ. ܗܕܝܐ ܡܘܕܝ ܝܠܗ ܒܐܡܪܐ؟ ܗܕܝܐ ܐܚܢܝ ܓܘ ܒܨܠܐ ܒܒܢ ܕܒܫܡܝܐ، ܡܐ ܝܠܗ ܒܐܡܪܐ؟ ܒܒܢ ܕܒܫܡܝܐ ܦܐܫ، ܟܐ ܡܠܟܘܬܟ ܘܪܙܝܐ ܘܕܟܐ ܕܒܫܡܝܐ ܚܒܪܐ. ܗܒ ܠܢ ܠܚܡܐ ܣܘܩܢܐ ܕܝܘܡܐ، ܫܘܒܩܢܐ ܓܢܗ̈ܢ، ܐܚܢܢ ܫܘܒܩܢ ܠܢ ܥܒܕܢ ܒܝܢ. ܠܐ ܡܘܬܢ ܓܘ. ܐܚܢܝ ܝܘܚ ܨܠܘܝܐ، ܝܥܢܝ ܟܐ ܨܠܚ ܩܕ ܡܘ؟ ܩܕ ܠܐ ܥܒܪܚ ܓܘܪܒܐ. ܝܥܢܝ ܓܪܓ ܩܕܡ ܥܕܢܐ ܨܠܚ ܩܕ ܠܐ ܥܒܪܚ ܓܘܪܒܐ. ܝܥܢܝ ܓܪܓ ܟܠ ܥܕܢܐ ܗܘܚ ܨܠܘܝܐ ܩܕ ܠܐ ܥܒܪܚ ܓܘܪܒܐ. مصلين كل حين. ܟܠ ܥܕܢܐ ܗܘܚ ܨܠܘܝܐ ܩܕ ܡܘ؟ ܩܕ ܠܐ ܡܘ، ܒܬܪ ܢܦܠܚ ܓܘ ܓܘܪܒܐ ܐܙܠܚ ܨܠܚ. ܐܚܢܝ ܗܕܟܐ ܝܘܚ. ܐܚܢܝ ܢܦܠܚ ܓܘ ܓܘܪܒܐ ܒܥܝܚ ܨܠܚ. ܨܠܘܬܐ. ܐܝ ܨܦܝܝ ܠܐ ܡܢ ܗܘ ܓܘܪܒܐ ܨܠܚ. ܒܣ قصدي ܠܐ ܩܡܘ ܝܥܢܝ ܐܠܐ ܓܪܓ ܢܦܠܢ ܓܘ مشكلة ܚܕ ܟܬܪܐ ܩܕ ܨܠܢ. ܩܡܘ ܝܥܢܝ ܐܠܐ الفاس يقع بالراس ܡܐܟ ܕܝܘܚ. ܠܐ، ܟܠ ܥܕܢܐ ܗܘܢ ܨܠܘܝܐ ܣܒܒ ܝܕܥܢ ܐܢܐ ܓܘ ܕܝ ܨܠܘܝܐ ܝܥܢܝ ܗܡܙܘܡܐ ܡܢ ܡܪܝܐ، ܝܥܢܝ contact ܡܢ ܡܪܝܐ، ܝܥܢܝ ܗܝ ܥܕܢܐ ܡܪܝܐ ܐܠܗܐ ܠܐ ܫܒܩ ܫܘܡ ܡܢܕܝ ܩܐ ܒܝ، ܝܥܢܝ ܚܡܐ ܠܝ. ܣܒܒ ܗܘܠܗ ܥܝܢ ܗܘܠܝ ܥܕܢܐ ܗܡܙܘܡܐ ܡܢܗ. ܒܐܡܪܐ ܝܠܗ عيني الرب على صديقيه، ܥܝܢ̈ܐ ܕܡܪܝܐ ܥܠ ܙܕܝܩ̈ܐ، ܕܡܣܟܢ ܩܠܒܘܬܐ، ܟܐ ܣܦܪܝ ܫܦܩܬ. ܠܐ؟ ܥܝܢܐ ܕܡܪܝܐ ܝܠܗ ܥܠ. ܐܝܓܗ ܕܗܘܝܐ ܥܝܢܐ ܕܡܪܝܐ ܥܠ، ܝܥܢܝ ܗܘ ܗܘܐ ܣܟܪ إنه ܗܘ ܝܠܗ ܓܘ أمان، ܒܫܝܢܐ. ܘܒܐܡܪܐ ܝܠܗ، ܓܪܓ ܗܘܝܐ ܨܠܘܬܐ، ܐܚܢܝ ܐܡܪܢ، ܟܠܗ ܒܐܡܪܐ ܟܠ ܨܠܘܬܐ ܨܠܝܬܘܢ، ܘܟܠ ܥܕܢܐ، ܓܪܓ ܡܘ ܗܘܝܐ؟ ܒܪܘܚܐ. ܠܐ؟ ܗܪ ܐܟܐ ܒܐܡܪܐ ܝܠܗ، ܓܪܓ ܗܘܝܐ ܨܠܝܡܘܢ ܒܪܘܚܐ، ܒܐܡܪܐ ܝܠܗ. ܒܪܘܚܐ. ܡܘܕܝ ܨܠܚ ܒܪܘܚܐ؟ ܝܥܢܝ ܡܘ ܨܠܚ ܒܪܘܚܐ؟ صلاة بالروح، ܝܥܢܝ صلاة ܒܪܘܚܐ، ܠܐ ܝܠܗ ܒܣܦܘ̈ܬܐ. ܠܐ ܝܠܗ ܒܣ، ܝܥܢܝ، ܐܢܐ ܝܡܪܢ ܪܒܐ ܓܗ̈ܐ. ܝܥܢܝ ܝܡܪܢ ܪܒܐ ܓܗ̈ܐ. ܠܐ ܝܠܗ ܒܣ ܨܠܚ ܚܕ ܡܢܕܝ تقليدي ܘܐܡܪܚ ܚܕ ܡܢܕܝ ܛܟܣܐ ܘܚܕ ܐܡܪܚ ܠܗ. ܐܠܗܐ ܠܐ ܒܥܐ ܨܠܘܬܐ ܡܘܡܠܝ ܠܗ، ܣܩܛ ܗܡܢܝ ܣܩܛ ܐܠܗܐ ܡܢܗ. ܐܠܗܐ ܒܥܐ ܨܠܘܬܐ ܒܪܘܚܐ. ܡܢ ܠܒܐ. ܒܥܐ ܨܠܘܬܐ ܒܪܘܚܐ، ܝܕܥܬ ܡܘܕܝ ܨܠܘܬܐ ܒܪܘܚܐ؟ ܝܥܢܝ بإرشاد الروح القدس، ܒܡܓܘܫܬܐ ܕܪܘܚܐ ܕܩܘܕܫܐ، ܝܥܢܝ ܒܪܘܚܐ ܕܩܘܕܫܐ ܓܪܓ ܨܠܚ. ܒܪܘܚܐ ܕܩܘܕܫܐ. ܝܥܢܝ ܠܐ ܨܠܢ ܚܕ ܡܢܕܝ ܘܠܐ ܩܪܒܢ. Catastrophe ܝܠܗ ܐܝܐ. ܐܝܓܗ ܕܨܠܚ ܚܕ ܡܢܕܝ ܘܠܐ ܩܪܒܢ، catastrophe. ܠܐ ܨܠܢ ܚܕ ܡܢܕܝ ܘܠܐ ܪܓܫܢ ܒܝܗ. Problem ܝܠܗ. ܪܒܐ ܙܚܡܬ ܝܠܗ ܐܝܐ ܩܨܬ. ܠܐ ܨܠܢ ܚܕ ܡܢܕܝ ܒܣ ܕܝܠܗ ܐܢܐ ܨܠܘܝܐ، ܐܦ ܐܢܐ ܨܠܢ ܕܐܟܝ ܗܘܝܬ. ܒܣ ܩܕ ܡܚܙܢ ܓܢܝ. ܝܥܢܝ ܠܐ. ܨܠܘܬܐ ܝܠܗ ܠܐ ܝܠܗ ܫܪܛ ܬܚܡܢܬ ܡܘܕܝ ܝܠܗ، ܡܘ ܒܥܝܬ ܨܠܬ. ܨܠܘܬܐ ܒܣ ܗܡܙܡ، ܦܬܘܚ ܠܒܘܟ، ܦܬܘܚ ܠܒܘܟ. ܗܡܙܡ ܡܢ ܒܒܘܟ ܕܝܠܗ ܒܫܡܝܐ. ܗܡܙܡ ܟܠ ܗܡܙܡܬܐ ܕܗܘܝܐ. ܠܐ ܝܠܗ ܫܪܛ ܗܘܝܐ ܪܒܐ راقي، شعر ܗܘܐ ܓܘܗ، شعر، ܘܗܘܐ قافية ܘܗܘܐ ܠܐ ܝܕܥܢ ܡܘܕܝ. ܨܠܘܬܐ ܠܐ ܝܠܗ ܗܕܟܐ. ܨܠܘܬܐ ܝܠܗ ܒܦܫܝܛܘܬܐ ܡܚܕܘ ܣܦܪܐ، مثلا، ܗܘ ܡܬܠܐ ܕܡܢܝ ܗܘܐ؟ ܝܘ ܬܪܝ ܨܘܪ̈ܐ ܠܗܘܢ؟ عشار وفريسي، ܠܐ؟ ܟܠ ܐܘܐ ܫܘܪܐ ܠܗ فلسفة، ܐܢܐ ܝܘܢ ܗܕܟܐ، ܝܘܢ ܗܕܟܐ، ܝܘܢ ܗܕܟܐ، ܐܘܐ ܐܚܪܢܐ ܐܬܐ ܠܗ ܚܪܫ ܠܗ، ܝܐ ܒܒܝ ܐܢܐ ܚܛܝܐ ܝܘܢ، ܦܚܠ ܠܝ. ܐܠܗܐ ܩܒܠ ܨܠܘܬܐ ܕܐܘܐ، ܠܐ ܩܒܠ ܨܠܘܬܐ ܕܐܘܐ ܕܝܗܘܐ ܟܠ ܚܝܗ، ܝܗܘܐ ܪܩܨܐ، ܝܗܘܐ ܥܪ̈ܒܢܐ، ܡܚܙܐ ܗܘܐ، ܝܥܢܝ ܟܠܗ شريعة ܝܗܘܐ ܒܝܗ. ܐܝܢܐ ܐܠܗܐ ܣܒܒ ܝܗܘܐ ܟܠܗ ܡܢ ܣܦܘ̈ܬܐ ܐܚܟܝ. ܠܐ ܒܥܐ. ܘܩܐ ܟܠܢ، ܝܥܢܝ، ܐܢ ܗܘܐ ܗܕܟܐ ܐܠܗܐ ܠܐ ܒܥܐ. ܒܥܐ ܒܝܬ ܪܘܚܐ ܨܠܚ، ܒܠܒܐ ܩܝܕܐ. ܒܥܐ ܦܬܚܚ ܠܒܢ ܘܒܣܦܝܘܬܢ ܘܒبساطة ܕܝܢ ܨܠܚ ܗܝ ܨܠܘܬܐ عفوية، spontan. ܐܠܗܐ ܚܙܝܬܘܢ ܗܝ ܥܕܢܐ ܝܪܓܫ ܒܝܗ، ܝܪܓܫ. ܙܝܢ، ܐܡܪܝ ܩܐܠܘܟܘܢ، ܐܗܐ ܨܠܘܬܐ، ܟܠ ܐܢܐ ܟܟ̈ܐ، ܠܝܬ ܠܗܘܢ ܦܝܕܐ ܐܢ ܠܐ ܗܘܐ ܨܠܘܬܐ. ܩܐ ܒܘܬ ܕܐܢܝ ܣܒܒ̈ܐ ܕܐܡܪܝ. ܣܒܒ، ܩܡܘܕܝ؟ ܗܕܝܐ ܚܙܝܐ ܚܕ ܦܠܫܐ، ܚܕ ܦܠܫܐ، ܚܕ مقاتل، ܐܙܠ الخطوط الأمامية، ܐܢ ܕܘܟܢ̈ܐ ܩܕܡܝܐ ܝܠܗ، ܕܦܠܫ. ܟܠ ܐܢܐ ܟܟ̈ܐ ܐܝܬܠܗ، ܐܘܟܝ، ܐܝܬܠܗ، ܟܠ ܡܢܕܝ ܐܝܬܠܗ. ܐܝܢܐ ܚܕ ܡܢܕܝ ܠܝܬ ܡܢܗ، ܡܘܕܝ ܝܠܗ؟ خطة. جهاز لاسلكي ܠܝܬ ܡܢܗ. جهاز، ܐܦܪܘܠ، تليفون ܠܝܬ ܡܢܗ. ܚܙܝܬ ܚܕ ܦܠܫܐ ܗܘܐ بدون مخابرات، ܝܥܢܝ ܠܐ ܗܘܐ. ܐܘܐ جهاز ܩܕ ܗܘܐ، ܐܘܐ ܦܠܫܐ ܩܕ ܗܘܐ متصل ܒܩܐܕ ܕܝܗ، ܩܕ ܗܘ ܩܐܕ ܕܝܗ ܐܡܪ ܡܘ ܐܡܪ. ܩܕ ܐܘܦ ܗܘ ܗܡܙܡ، ܐܝܓܗ ܕܗܘܐ ܚܕ هجوم ܪܒܐ ܚܝܠܢܐ ܥܠܘܗ، ܩܕ ܐܘܦ ܗܘ ܐܡܪ ܩܐ ܩܐܕ ܕܝܗ ܐܚܢܝ ܪܒܐ ܣܢܝܩܐ ܝܘܚ ܐܡܕܕܐ، ܩܕ ܫܕܪܬ ܠܢ دعم، ܩܕ ܫܕܪܬ ܠܢ ܣܢܕܬܐ، ܩܕ ܐܘܦ ܗܘ ܚܕ ܐܡܪ ܩܐ ضابط، ܐܘܦ ضابط ܕܝܗ، ܟܘܢ ܬܐܡܪ ܠܗ ܥܒܕ ܗܕܟܐ، ܐܘܟܝ. ܐܬܝ ܦܠܫܐ ܕܐܝܐ ܕܘܟܬܐ ܫܢܝ ܠܐܝܐ ܕܘܟܬܐ، ܐܬܝ ܦܠܫܐ ܚܕ ܟܕܘܪ ܠܒܪܐ. ܝܗܒܠ ܠܗ إيعاز ܡܩܬܠ. ܐܝܢܐ ܐܢ ܠܐ ܗܘܐ ܐܗܐ ܨܠܘܬܐ، ܐܗܐ ܨܠܘܬܐ ܝܠܗ ܡܐܟ جهاز لاسلكي ܗܡܙܡ ܠܗ contact ܡܢ ܐܠܗܐ ܒܝܗ، direct. ܐܢ ܗܘܐ اتصال ܡܢ ܐܠܗܐ، ܐܠܗܐ ܡܕܥ ܠܗ ܡܘ ܥܒܕܚ، ܡܘ ܠܐ ܥܒܕܚ. ܥܒܕ ܗܕܟܐ، ܥܒܕ ܣܝ ܗܕܟܐ، ܚܕ ܓܗܐ ܬܐܙܝ ܠܗ، ܘܗܕܟܐ ܚܫܒ ܠܗ ܬܐܡܪܝ ܡܪܝܐ ܠܐ ܕܘܪ، ܓܠܛܐ ܝܠܗ. ܚܕ ܓܗܐ ܬܐܙܝ ܠܗ، ܥܒܕ ܗܕܟܐ ܐܗܐ ܨܠܘܬܐ ܒܫܘܩܐ ܝܠܗ ܬܡܐ ܟܠ ܥܕܢܐ ܡܢ ܡܪܝܐ. ܗܝ ܥܕܢܐ ܐܢܐ ܒܬ ܩܪܒܢ، ܣܒܒ ܐܢܐ ܒܝܕܥܝܐ ܡܢ ܥܒܕܐ. ܐܝܓܗ ܕܝܘܢ ܦܠܫܐ، ܝܕܥܢ ܐܠܗܐ ܐܡܪ ܩܐܠܝ ܣܝ ܦܠܫܬܐ ܡܗܪ، ܓܘ ܕܐܗܐ ܣܥܬ، ܓܘ ܕܐܗܐ ܙܒܢܐ، ܓܘ ܕܐܘܐ ܝܘܡܐ. ܐܠܗܐ ܐܡܪ ܠܝ ܠܐ، ܠܐ ܦܠܫܬ ܬܡܐ، ܕܘܪ، ܫܒܘܩ ܠܗ ܩܐ ܚܕ ܝܘܡܐ ܐܚܪܢܐ ܦܠܘܫ ܡܢܗ. ܒܘܬ ܗܕܟܐ ܐܠܗܐ ܒܬ ܗܘܐ ܥܕܢܐ ܟܠ قيادة ܕܝܝ ܓܘ ܦܠܫܝ ܗܘ ܒܬ ܗܘܐ. ܠܐ ܚܫܒܝܬܘܢ ܐܝܓܗ ܕܝܘܢ ܒܐܡܪܐ ܠܐ ܫܩܠܢ ܟܟ̈ܐ، ܟܝܦܢ ܐܙܠܚ ܦܠܫܐ ܕܐܟܝ ܕܒܥܝܚ. ܠܐ. ܓܪܓ ܗܘܝܐ ܒܡܕܒܪܢܘܬܐ ܕܡܪܝܐ ܐܠܗܐ ܩܐܠܢ. ܐܘܟܝ؟ ܚܕ ܩܨܬ ܙܥܘܪܬܐ ܒܝܗܒܢ ܠܗ، ܒܬ ܚܬܡܢ ܠܗ ܐܝܐ محاضرة ܒܝܗ. ܚܕ ܩܨܬ ܙܥܘܪܬܐ ܝܠܗ ܒܘܬ ܨܠܘܬܐ، ܟܐ ܛܥܢܐ ܚܕܟܡܐ ܡܥܢܝܐ. ܩܡܘܕܝ ܝܠܗ ܨܠܘܬܐ ܪܒܐ ܢܩܝܬܐ، ܝܥܢܝ ܡܐ ܐܡܪܚ. ܓܘ ܦܪܩܬܐ ܕܕܘܪ 18، ܓܘ ܦܪܩܬܐ، ܐܝܬ ܠܗ ܚܕ ܩܐܝܕ ܝܕܥܝܬܘܢ ܠܗ ܢܦܠܝܘܢ ܝܠܗ، ܒܘܢܐܦܪܬ. ܢܦܠܝܘܢ ܦܪܢܣܝܐ. ܦܪܢܣܝܐ ܝܠܗ. ܐܘܐ ܝܕܥܝܬܘܢ ܝܗܘܐ ܩܐܝܕ ܝܗܘܐ، ܐܝܬ ܗܘܐ ܠܗ ܥܣܟܪ̈ܐ ܝܐܙܠ ܗܘܐ هجوم، ܝܥܢܝ attack، attack ܝܥܢܝ، ܦܠܫ ܗܘܐ. ܗܝܓܗ ܗܘ ܙܠ ܠܗ ܩܕ ܡܛܐ ܠܚܕ ܡܬܐ، ܠܚܕ ܡܬܐ، ܓܘ ܕܗܝ ܡܬܐ ܐܝܬ ܗܘܐ ܚܕܐ ܒܟܬܐ، ܐܪܡܠܬܐ، ܐܝܬ ܗܘܐ ܠܗ ܒܢܘܢ̈ܐ. ܐܝܬ ܗܘܐ ܠܗ ܒܢܘܢ̈ܐ، ܓܒܪܗ ܝܗܘܐ ܡܢܝܚܐ. ܒܝܕܥܝܐ ܝܠܗ ܩܕ ܐܘܐ ܢܦܠܝܘܢ ܡܢ ܥܣܟܪ̈ܗ ܒܐܬܝܐ ܝܠܗ. ܒܐܬܝܐ ܝܠܗ، ܝܥܢܝ ܗܢܬܝ ܝܠܗ ܗܕܝܐ ܡܛܐ ܬܡܐ. ܩܡ ܠܗ ܡܐ ܥܒܕܐ، ܬܚܡܢ ܠܗ ܒܝܠ ܓܢܗ، ܗܢ ܥܣܟܪ̈ܐ ܝܠܗ ܒܝܗ ܝܠܗ ܒܪܝܙܐ ܡܢ ܩܛܠܐ، ܝܥܢܝ، ܡܐ ܚܕ ܓܗܐ ܐܢܫܐ ܩܛܠ، ܟܐ ܦܝܫܐ ܚܕ ܡܢܕܝ عادي. ܡܢܕܝ. ܝܥܢܝ، ܟܐ ܩܛܠܝ ܠܐ ܝܠܗ ܚܕ ܡܢܕܝ ܟܣܠܗ. ܡܐܟ ܕܐܢܝ إرهابيين، ܐܢܝ داعش، ܟܐ ܩܛܠܝ ܝܕܥܝܬܘܢ، ܚܙܘ ܠܗ ܟܬܝܬܐ ܝܠܗ ܦܪܡܐ. ܐܡܪܐ، ܝܥܢܝ، ܠܝܬ ܚܕ ܐܠܗܐ ܕܚܡܐ ܠܢ، ܝܥܢܝ، ܐܝ ܗܕܟܐ ܚܕ فكرة ܗܝ، ܩܡ ܐܠܗܐ ܠܐ ܡܨܐ ܕܚܡܐ ܡܢ ܕܐܢܝ ܐܢܫ̈ܐ ܕܝܠܗ ܒܪܝܙܐ ܕܠܒܐ ܘܩܘܝܐ ܕܠܒܐ، ܩܡ ܠܐ ܡܨܐ ܐܠܗܐ ܚܡܐ ܠܢ ܡܢܗ. ܓܘ ظاهر ܚܕ ܚܫܒ، ܒܠܟܐ ܐܢܫ̈ܐ ܒܚܫܒܝ ܝܢ ܐܚܢܢ، ܝܢ ܐܝ ܒܚܫܒܐ ܗܘܐ، ܝܢ ܚܕ ܐܚܪܢܐ ܒܚܫܒ ܩܕ ܐܗܐ ܒܟܬܐ ܙܒܘܢ ܝܠܗ، ܡܢܝ ܦܠܫ ܡܢܗ؟ ܠܝܬ ܠܗ ܚܕ ضعيفة ܝܠܗ، ܠܐ ܓܘܪܐ ܝܚܡܐ ܒܟܬܐ ܠܐ. ܡܢܝ ܦܠܫ ܡܢ ܓܒܗ؟ ܠܝܬ ܠܗ. ܒܣ ܐܝܐ ܒܟܬܐ ܐܝܬ ܗܘܐ ܠܗ ܚܕ ܝܗܘܐ ܐܠܗܐ، ܗܘ ܐܠܗܐ ܕܝܠܗ ܒܘܫ ܚܝܠܢܐ ܡܢ ܟܠ ܡܢܕܝ ܕܗܘܐ ܡܢ ܒܪܢܫܐ. ܒܬܟܪܐ ܝܠܗ ܚܒܪ̈ܢܐ ܕܡܪܝܐ، ܝܠܗ متأكد ܘܐܝܬ ܠܗ ثقة ܒܟܠܗ ܘܥܘܕ̈ܐ ܕܡܪܝܐ ܕܝܡܪܐ. ܝܥܢܝ، ܐܡܪ ܡܪܝܐ، ܐܢܐ ܒܬ ܗܘܢ ܡܢܟ ܘܐܢܐ ܡܓܘܓܐ ܩܡܘܟ، ܐܢܐ ܕܐ سائر أمامك وأحارب عنك، ܘܟܠܝܗܝ ܡܢܕܝܢ̈ܐ ܐܚܪ̈ܢܐ ܐܝܬ ܠܗ ثقة، ܐܝܬ ܠܗ ܦܝܣܐ. ܝܥܢܝ، ܓܘ ܕܗܝ لحظة ܝܠܗ ܓܒܠܗ. ܗܐ؟ ܩܡܘܕܝ؟ ܣܒܒ ܚܙܝܡܘܢ، ܓܘ ܡܙܡܘܪܐ ܕ27، ܡܘܕܝ ܒܐܡܪܐ؟ ܒܐܡܪܐ ܐܢ ܐܬܐ عسكر، جيش، ܝܢ ܡܫܪܝܬܐ، ܝܢ ܡܫܪܝܬܐ ܒܣܘܪܬ، ܠܐ ܙܕܥܢ. ܐܘܦܢ ܦܠܫܐ، ܟܠ ܦܠܫܐ ܕܒܪܐ، ܐܢܐ ܗܝ ܥܕܢܐ، فإذا أنا مطمئن. Okay؟ ܩܪܐ ܠܗ ܚܝܐ بالعربي. إن نزل علي جيش لا يخاف قلبي، إن قامت علي حرب ففي ذلك أنا مطمئن. إن نزل علي جيش فلا يخاف قلبي، وإن قامت علي حرب فحين ذا أنا مطمئن. Okay؟ زين. ܐܝܬ ܠܗ ثقة ܒܕܐܢܝ ܚܒܪ̈ܢܐ. ܐܝ ܐܝܬ ܠܗ ثقة. ܐܘܦܢ ܦܠܫܐ، ܐܘܦܢ جيش ܐܬܐ ܠܝ، ܐܢܐ مطمئن ܝܠܗ ܐܠܗܐ ܡܢܝ. ܩܡ ܠܗ ܡܘܕܝ ܠܗ، okay، ܩܡ ܠܗ ܥܨܪܬܐ ܒܠܝܠܐ ܝܗܘܐ، ܨܘܠܐ ܠܗ. ܨܘܠܐ ܠܗ ܘܒܢܘܢܘܗ ܫܡܥ ܠܗ، ܐܡܝܪܗ ܝܐ ܡܪܝܐ ܐܠܗܐ، ܒܥܝܢ، ܗܠܒܬ ܨܘܠܐ ܠܗ ܪܒܐ ܒܣ ܬܡܡܚ ܡܢ ܟܪܝܘܬܐ، ܒܥܝܢ ܒܢܬ ܚܕ ܫܘܪܐ ܚܕܪ̈ܘܢܐ ܕܒܝܬܝ، ܚܕ ܫܘܪܐ، ܚܡܬ ܠܢ، ܩܕ ܐܘܐ ܠܐ ܐܬܐ، ܝܥܢܝ، ܩܛܠ ܠܢ. ܗܠ ܒܢܘܢܗ ܒܐܡܪܐ، ܡܘܕܝ ܝܠܗ ܒܐܡܪܐ ܝܡܢ، ܡܘܕܝ ܫܘܪܐ ܒܢܐ ܐܠܗܐ، ܝܥܢܝ. ܐܝܐ ܒܠܝܠܐ ܝܗܘܐ. ܠܐ ܝܕܥ ܠܗ ܩܡܘ ܗܕܟܐ ܝܡܗ ܐܡܝܪܗ، ܝܥܢܝ ܠܐ ܝܗܘܐ ܩܡܘܗ. ܐܝܡܢ ܦܪܡܐ ܠܗ ܩܕܡܬܐ، ܩܡ ܠܗ ܩܕܡܬܐ ܝܕܥ ܠܗܘܢ ܓܘܘܒ ܡܘܕܝ ܝܗܘܐ. ܩܡ ܠܗܘܢ ܩܕܡܬܐ، ܡܘ ܚܙܐ ܠܗܘܢ؟ ܚܙܐ ܠܗܘܢ ܐܝܢܐ، ܗܠܒܬ ܣܬܘܐ ܝܗܘܐ، ܬܠܓܐ، ܐܝܢܐ ܫܘܪܢܐ ܕܬܠܓܐ ܩܝܡܐ ܕܚܛܘܪ̈ܢܐ ܚܕܪ̈ܘܢܐ ܒܝܬܐ، ܚܕܪ̈ܘܢܐ، ܡܚܛܘܪ̈ܢܐ. ܒܐܡܪܐ ܝܠܗ ܐܬܝܐ ܝܠܗ عسكر ܠܐ ܝܠܗ ܚܙܝܐ ܒܝܬܐ. ܒܐܙܠܐ ܝܠܗ، ܐܗܐ ܒܟܬܐ ܦܝܫܬܐ ܝܠܗ ܦܪܩܬܐ، ܒܕܐܗܐ ܗܝܡܢܘܬܐ ܕܐܝܬ ܠܗ، ܒܕܐܗܐ ܨܠܘܬܐ ܕܒܥܒܕܐ. ܝܥܢܝ ܨܠܘ ܡܢ ܟܠ ܐܢܐ ܟܟ̈ܐ ܗܘܐ ܗܘܐ ܠܗ ܐܝܐ ܒܟܬܐ. ܐܝܢܐ ܠܐ ܨܠܝܐ ܗܘܐ، ܐܝ ܗܡܘܢܐ ܠܝܬ ܗܘܐ ܠܗ ܐܢܐ ܟܟ̈ܐ. ܒܣ ܒܚܪܬܐ ܐܠܗܐ ܩܡ ܦܪܩ ܠܗ، ܐܝܐ ܨܠܘܬܐ ܩܡ ܦܪܩ ܠܗ، ܡܢ ܕܐܝܬ ܗܘܐ ܠܗ. ܪܒܐ ܒܣܝܡܐ ܪܒܐ. ܒܣܝܡܐ. ܐܝܬ ܠܝ ܚܒܪܐ ܐܚܪܢܐ ܒܩܪ، ܝܕܥܢ ܐܪܩܠܘܟܘܢ، ܡܨܝܬܘܢ ܦܘܠܛܝܬܘܢ، ܒܥܝܐ ܒܩܪ، ܐܢܐ ܒܬ ܕܝܫܢ، ܒܬ ܓܘܒܢ ܠܟܠ ܒܩܪܐ. ܒܥܝܐ ܒܩܪ، ܒܩܪ. ܪܒܐ ܒܣܝܡܐ ܪܒܐ. ܒܣܝܡܐ.